ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຈະເລີນສຸກຈະເລີນພອນ ຍາດໂຍມສາທຸຊົນທຸກຄົນທຸກທ່ານເນາະ. ມື້ນີ້ກະວັນທີ 30 ເດືອນ 6 ເປັນມື້ສຸດທ້າຍຂອງເດືອນ 6 ແລ້ວເນາະ, ຈະຍ່າງເຂົ້າສູ່ເດືອນ 7 ແລ້ວ. ກໍຍັງພໍມີເວລາທີ່ຈະມາຮ່ວມກັນສົນທະນາປາໄສທຳມະ, ກໍຈະໃຊ້ເວລາຈັກໜ້ອຍໜຶ່ງ ຮ່ວມກັນສົນທະນາປາໄສໃນຂໍ້ອັດຂໍ້ທຳບາງສິ່ງບາງປະການທີ່ມີຜູ້ສົງໄສ. ຫວັງວ່າຈະໄດ້ຍິນສຽງຊັດເຈນດີເນາະ. ທ່ານໃດທີ່ເຂົ້າມາແລ້ວກໍຊ່ອຍຄອມເມັນມາບອກແດ່ເດີວ່າ ສຽງຊັດເຈນດີບໍ່? ສັນຍານຍັງໃຊ້ໄດ້ປົກກະຕິບໍ່? ເນາະ ຈະໄດ້ປັບປຸງນະ. ກໍຄົງຈະພໍໄດ້ຍິນກັນ. ຂຽວ ພົງສະຫວັດ ຈະເລີນພອນ ສາທຸ. ພອນສະຫວັນ ດາລາສະຫວັດ ຈະເລີນພອນ ສາທຸເດີ. ທ້າວນາຂັນອາສາ ກາບນະມັດສະການພະອາຈານ ສາທຸ. ໂຕພອດ ໄຊຍະເພັດ ນ້ອມກາບນະມັດສະການພະອາຈານ ຈະເລີນພອນ ສາທຸ ໝົດສູ່ຜູ້ສູ່ຄົນເນາະ. ທ່ານໃດເຂົ້າມາແລ້ວກະຢ່າລືມເດີ ແຊໄປເປັນທຳມະທານນຳ. ຫວັງວ່າຈະໄດ້ຍິນເນາະ. ທ່ານໃດຟັງຢູ່ໃສ ກໍຄອມເມັນເຂົ້າມາບອກກັນ. ສຽງຊັດເຈນດີບໍ່? ສັນຍານໃຊ້ໄດ້ບໍ່? ຖ້າຫາກສຽງບໍ່ຊັດເຈນກໍຈະໄດ້ປັບປຸງ. ມື້ນີ້ກະພໍດີເດີນທາງກັບຈາກວັດປ່າສີລຳດວນ ເມືອງຫີນບູນ ແຂວງຄຳມ່ວນ ໄປຕຽມຫ້ອງນ້ຳ ຕຽມກຸຕິ ຕ້ອນຮັບພະເຖລະທີ່ຈະມາຮ່ວມງານສົມໂພດພະພຸດທະຮູບ ພະເຈົ້າໃຫຍ່ຮຸ່ງເຮືອງເດດ ທີ່ຈະໄດ້ແຫ່ລົງໄປຈາກນະຄອນຫຼວງວຽງຈັນວັນທີ 4 ເດືອນໜ້ານີ້ເນາະ, ກະປະມານຊ່ວງວັນເສົາທີ່ຈະເຖິງນີ້. ກະເຊີນຊວນທຸກຄົນທຸກທ່ານທີ່ໄດ້ຍິນໄດ້ຟັງມາແລ້ວກະໄປຮ່ວມກັນເນາະ, ຈະມີການສົນທະນາທຳ, ຟັງທຳ, ສາທະຍາຍທຳ ຕະຫຼອດຄືນສອດແຈ້ງ ຢູ່ທີ່ວັດປ່າສີລຳດວນ ບ້ານເຫຼົ່າຫຼວງ ເມືອງຫີນບູນ ແຂວງຄຳມ່ວນນະ. ຫາກຜູ້ໃດສະດວກມີເງື່ອນໄຂ ກະຂໍຈະເລີນພອນເດີ ໄປຮ່ວມກັນເອົາບຸນ. ປະມານວັນທີ 4 ນີ້ 6 ໂມງເຊົ້າເນາະ ຈະແຫ່ພະບໍລົມສາລີລິກະທາດ, ພະພຸດທະຮູບ ແລະກະພະໄຕປິດົກ ອອກຈາກພະທາດຫຼວງວຽງຈັນ ມຸ່ງໜ້າໄປສູ່ວັດປ່າສີລຳດວນ ເມືອງຫີນບູນ. ຄັນຜູ້ໃດມີເງື່ອນໄຂຢາກຮ່ວມຂະບວນແຫ່ກະສາມາດໄປຮ່ວມໄດ້ ແລະ ມື້ນັ້ນກໍຈະມີການຮ່ວມສົນທະນາທຳກັນຕະຫຼອດຄືນ. ທ່ານໃດມີບັນຫາທຳມະຂໍ້ໃດ ຖາມທາງໂຊຊຽວ ຍັງອາດຈະບໍ່ຊັດເຈນ ກໍສາມາດໄປຮ່ວມສົນທະນາຢູ່ຫັ້ນໄດ້. ມັນກໍຈະມີພະເຖລະທີ່ມາຮ່ວມງານຈາກຫຼາຍບ່ອນ ກໍຈະຊ່ອຍກັນຕອບບັນຫາ. ກໍຈະເລີນພອນເດີ ຜູ້ໃດທີ່ເຂົ້າມາແລ້ວເນາະ ໄດ້ຍິນໄດ້ຟັງແລ້ວກໍບອກກັນຕໍ່ເດີ ບອກກັນຕໍ່ ແຊໄປເປັນທຳມະທານແດ່ກັນແລ້ວກັນເນາະ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດແກ່ຕົນ ແລະ ແກ່ຜູ້ອື່ນ ກໍສາມາດຮ່ວມກັນຄອມເມັນເຂົ້າມາໄດ້. ຈະເລີນພອນ ໃບໄມ້ໃນກຳມື ຈະເລີນພອນ ສາທຸ. ບໍ່ຮູ້ວ່າເປັນພະຫຼືເປັນໂຍມນະ. ແມ່ຕິ້ງ ດອນມ່ວງ ສາທຸ ສາທຸເດີພະອາຈານ ຈະເລີນພອນ ສາທຸ. ແມ່ອຶ່ງ ຫຼວງລາດ ນ້ອມກາບນະມັດສະການ ຂ້ານ້ອຍສຽງຊັດເຈນດີ ສາທຸເດີ. ຢ່າລືມເດີ ຜູ້ໃດເຂົ້າມາແລ້ວແຊໄປເປັນທຳມະທານແດ່ນະ ເພື່ອໃຫ້ຄົນອື່ນໄດ້ມີໂອກາດມາຮ່ວມສົນທະນານຳພວກເຮົາ. ລໍຖ້າເວລາອີກຈັກໜ່ອຍ ກະຈະໄດ້ຕອບບັນຫາຂໍ້ແລກທີ່ມີຜູ້ຖາມໄວ້ແຕ່ມື້ກ່ອນໜ້ານີ້ເນາະ. ກະເລີ່ມຄຳຖາມແລກເລີຍກໍແລ້ວກັນ, ຜູ້ໃດເຂົ້າມາທີຫຼັງກະຟັງທີຫຼັງເນາະ. ຂໍໂອກາດຖາມພະອາຈານ, ການປະຕິບັດ ຖ້າຫາກໄດ້ຊານແລ້ວ, ເຮົາຮູ້ບໍ່ວ່າການເຂົ້າຊານອອກຊານບໍ່? ຫຼືວ່ານັ່ງສະມາທິແລ້ວມັນເຂົ້າຊານເອງ ອອກຊານເອງບໍ່ຂ້ານ້ອຍ? ເຄີ ພິ່ນສົງໄສວ່າ ຫາກບຸກຄົນໃດບຸກຄົນໜຶ່ງປະພຶດປະຕິບັດໄປຕາມລຳດັບຂອງການຈະເລີນສະມາທິ ຈົນເຖິງຂັ້ນອັບປະນາຊານແລ້ວ, ຮູ້ບໍ່ວ່າຕົນເອງອອກຊານ? ຮູ້ບໍ່ວ່າເຂົ້າຊານ? ຫຼືວ່າມັນເຂົ້າເອງອອກເອງອັດຕະໂນມັດ? ແທ້ທີ່ຈິງແລ້ວ ການທີ່ບຸກຄົນຈະເລີນຈົນໄດ້ອັບປະນາຊານນີ້ ຕ້ອງເປັນບຸກຄົນທີ່ມີສະຕິສຳປະຊັນຍະເນາະ. ບຸກຄົນນັ້ນຕ້ອງມີສະຕິ ແລະ ຮູ້ໂຕຢູ່, ຮູ້ໂຕໃນຂະນະທີ່ເຂົ້າຊານ, ຮູ້ໂຕໃນຂະນະທີ່ອອກຈາກຊານ ແລະ ກ່ອນຈະເຂົ້າກໍສາມາດທີ່ຈະຮູ້ໄດ້ພ້ອມວ່າຈະເຂົ້າເທົ່ານີ້, ຢູ່ໃນຊານເທົ່ານີ້, ອອກເວລານີ້ນະ, ຫາກເຮັດໄດ້ຊ່ຳຊອງແລ້ວ. ເພາະສະນັ້ນ ຄົນທີ່ປະຕິບັດຈົນໄດ້ສະມາທິ ຈົນໄດ້ຊານ ຈະບໍ່ຮູ້ວ່າຕົວເອງໄດ້ຊານ, ຈະບໍ່ຮູ້ວ່າຕົວເອງເຂົ້າຊານ ຫຼື ອອກຊານ ເປັນໄປບໍ່ໄດ້, ຕ້ອງຮູ້ແນ່ນອນເນາະ, ຕ້ອງຮູ້. ສະນັ້ນເນາະ ຕ້ອງຮູ້ວ່າຕົວເອງເຂົ້າ ຫຼື ອອກຊານນະ. ມາອີກຄຳຖາມໜຶ່ງເນາະ, ເພິ່ນຖາມວ່າ ນະມັດສະການອາຈານ ແລະ ຄະນະສົງ, ຂ້ານ້ອຍແມ່ອອກນ້ອຍ ໜອງຂຽວ ຂໍໂອກາດຖາມ, ເຮັດບຸນແລ້ວເວລາອະທິຖານ ຄວນເວົ້າອອກສຽງດັງບໍ່ ຫຼື ນຶກໃນໃຈກໍໄດ້ ແລະ ຕ້ອງຢາດນ້ຳພ້ອມບໍ່? ຄຳວ່າອະທິຖານກໍໝາຍເຖິງວ່ານ້ອມໃຈເພື່ອໃຫ້ບຸນນັ້ນເປັນປັດໄຈແກ່ສິ່ງໃດສິ່ງໜຶ່ງ ເອີ້ນວ່າອະທິຖານ. ເວລາເຮັດບຸນ ອາດຕະມາເວົ້າເລື້ອຍໆ, ເວລາເຮັດບຸນນີ້ນະ ຫາກບໍ່ໄດ້ອະທິຖານ, ບຸນນັ້ນສົ່ງຜົນເປັນສຸກບໍ່? ແນ່ນອນ ສົ່ງຜົນເປັນສຸກ, ແຕ່ວ່າຈະສົ່ງຜົນແບບໃດ ອັນນີ້ບໍ່ແນ່ນອນນະ. ເພິ່ນອຸປະມາເໝືອນກັບບຸກຄົນຈັບກິ່ງໄມ້ມາແລ້ວໂຍນຂຶ້ນໄປເທິງອາກາດ, ບາງຄັ້ງເອົາທາງກົກລົງ, ບາງຄັ້ງເອົາທາງປາຍລົງ, ບາງຄັ້ງກະຂວາງລົງມາ, ບໍ່ແນ່ນອນ. ບຸກຄົນໃຫ້ທານ ເວລາທານສົ່ງຜົນກໍເປັນເຫດໃຫ້ມັ່ງຄັ່ງລ່ຳລວຍມີໂພຄະຊັບ, ແຕ່ວ່າບໍ່ແນ່ນອນວ່າຈະໃຫ້ໄປຢູ່ໃນສະຖານທີ່ໃດ ເວລາໃດພ້ອມ. ແຕ່ຖ້າຫາກວ່າບຸກຄົນໃດບຸກຄົນໜຶ່ງໃຫ້ທານແລ້ວ ອະທິຖານວ່າ ຂໍບຸນນີ້ຈົ່ງເປັນປັດໄຈແກ່ພະນິບພານເຖີດ, ບຸນນັ້ນຈະນ້ອມໄປສູ່ພະນິບພານ. ຫຼືອະທິຖານວ່າ ຂໍຈົ່ງເກີດໃນປະເທດທີ່ສົມຄວນ, ໄດ້ພົບກັນລະຍານະມິດ, ໃຫ້ໄດ້ເຂົ້າໃກ້ບັນດິດ, ໄດ້ຟັງທຳເຖີດ. ບຸນນັ້ນກໍຈະນ້ອມໄປເພື່ອເຮັດໃຫ້ເຮົາໄດ້ເຂົ້າໃກ້ບັນດິດ, ໄດ້ຟັງທຳເປັນຕົ້ນ. ພວກເຮົາອາດຈະສັງເກດເຫັນໃນໂລກໃບນີ້ນະ ມີຄົນມັ່ງຄັ່ງລ່ຳລວຍ, ມີໂພຄະສົມບັດຫຼາຍ, ຈຳນວນຫຼວງຫຼາຍໃນໂລກ, ແຕ່ຫຼາຍໆຄົນບໍ່ຮູ້ຈັກພຸດທະສາສະໜາ, ບໍ່ໄດ້ພໍ້ບັນດິດ, ບໍ່ໄດ້ຟັງທຳ, ບໍ່ໄດ້ເຂົ້າໃກ້ແມ້ແຕ່ພະທຳຄຳສອນແມ້ແຕ່ໜ້ອຍເລີຍ. ຍ້ອນຫຍັງຈຶ່ງເປັນແບບນັ້ນ? ເຂົາໃຫ້ທານດີ ເປັນປັດໄຈໃຫ້ລ່ຳລວຍ, ແຕ່ເຂົາບໍ່ໄດ້ອະທິຖານໄວ້ວ່າ ຂໍບຸນນີ້ຈົ່ງເປັນປັດໄຈແກ່ພະນິບພານ, ຈົ່ງໄດ້ເກີດໃນປະເທດອັນສົມຄວນ, ໄດ້ເກີດໃນຕະກູນທີ່ເປັນສຳມາທິດຖິ, ໄດ້ພົບກັນລະຍານະມິດ, ຂໍໃຫ້ໄດ້ຟັງທຳ. ເຂົາບໍ່ໄດ້ອະທິຖານໄວ້, ມີແຕ່ໃຫ້ທານ ແຕ່ບໍ່ໄດ້ອະທິຖານເນາະ. ທານຂອງເຂົາກໍເປັນປັດໄຈໃຫ້ລ່ຳລວຍນັ້ນແຫຼະ, ແຕ່ບໍ່ໄດ້ເຂົ້າໃກ້ບັນດິດເປັນຕົ້ນ. ສະນັ້ນ ເວລາໃຫ້ທານກໍຕາມ, ຮັກສາສິນກໍຕາມ, ເຮັດກຸສົນຢ່າງໃດຢ່າງໜຶ່ງກໍຕາມ, ພວກເຮົາຄວນອະທິຖານ ຂໍບຸນນີ້ຈົ່ງເປັນປັດໄຈແກ່ພະນິບພານເຖີດນະ, ໃຫ້ອະທິຖານໃຫ້ເປັນປັດໄຈແກ່ພະນິບພານເນາະ. ແຕ່ຖ້າຫາກວ່າຍັງບໍ່ເຖິງນິບພານ ກໍຂໍໃຫ້ໄດ້ເກີດໃນປະເທດທີ່ສົມຄວນ, ໄດ້ເກີດໃນຕະກູນທີ່ເປັນສຳມາທິດຖິ, ໄດ້ພົບພໍ້ກັນລະຍານະມິດ, ເປັນເຫດໃຫ້ໄດ້ຍິນໄດ້ຟັງພະສັດທຳ, ໃຫ້ໃຈຍິນດີໄປໃນການຟັງທຳ, ໃນການປະຕິບັດທຳ, ແລ້ວທ້າຍທີ່ສຸດກໍຂໍໃຫ້ບັນລຸພະນິບພານໃນທີ່ສຸດ. ໃຫ້ເຮົາອະທິຖານເນາະ. ເພິ່ນເລີຍຖາມວ່າ ເຮັດບຸນທຸກຄັ້ງຕ້ອງອະທິຖານອອກສຽງບໍ່? ຄຳວ່າອະທິຖານນີ້ນະ ບໍ່ຈຳເປັນຕ້ອງອອກສຽງ, ບໍ່ຈຳເປັນຕ້ອງອອກສຽງເນາະ. ນຶກນ້ອມໃນໃຈນັ້ນແຫຼະວ່າ ຂໍບຸນນີ້ຈົ່ງເປັນປັດໄຈແກ່ສິ່ງນີ້ແລະສິ່ງນີ້, ເອີ້ນວ່າອະທິຖານ. ແລະຖາມວ່າຕ້ອງຢາດນ້ຳບໍ່? ອະທິຖານກັບຢາດນ້ຳບໍ່ກ່ຽວກັນເນາະ, ບໍ່ກ່ຽວກັນ. ການຢາດນ້ຳມີກໍໄດ້ ບໍ່ມີກໍໄດ້. ແລະຖາມວ່າເປັນຫຍັງຈຶ່ງຢາດນ້ຳ? ຈຸດປະສົງຂອງການຢາດນ້ຳໃນສະໄໝອະດີດກັບປັດຈຸບັນນີ້ບໍ່ຄືກັນ. ໃນອະດີດນີ້ນະ ເຂົາເຈົ້າຢາດນ້ຳເພື່ອຫຍັງ? ເພື່ອຈະສື່ໃຫ້ຮູ້ວ່າ ສິ່ງທີ່ເຂົາສະຫຼະໄປນີ້ນະ ເຂົາສະຫຼະໄປພົ້ນແລ້ວ ເໝືອນກັບເທນ້ຳລົງໄປແລ້ວ ບໍ່ເອົາຄືນແລ້ວ ບໍ່ແມ່ນຂອງເຂົາແລ້ວນະ. ອັນນີ້ເປັນຈຸດປະສົງຂອງການຢາດນ້ຳໃນສະໄໝອະດີດ. ແຕ່ປັດຈຸບັນນີ້ພວກເຮົາເຂົ້າໃຈວ່າ ການຢາດນ້ຳນີ້ເປັນການອຸທິດສ່ວນກຸສົນໃຫ້ພໍ່ໃຫ້ແມ່ ໃຫ້ຍາດຕິກາວົງສາ. ອັນນີ້ພວກເຮົາເຂົ້າໃຈຜິດຈາກອະດີດເນາະ. ການອຸທິດສ່ວນກຸສົນບໍ່ຈຳເປັນຕ້ອງມີນ້ຳຢາດກໍໄດ້. ແຄ່ຕັ້ງເຈດຕະນາຂຶ້ນມາ ແລະ ເປັ່ງວາຈາອອກມາວ່າ ຂ້າພະເຈົ້າຂໍອຸທິດສ່ວນບຸນກຸສົນໃຫ້ແກ່ຜູ້ນີ້ຜູ້ນັ້ນ ຫຼືວ່າໃຫ້ແກ່ສັບພະສັດທັງຫຼາຍ. ຂໍທ່ານທັງຫຼາຍຈົ່ງມີສ່ວນໃນບຸນທີ່ຂ້າພະເຈົ້າໄດ້ກະທຳນີ້ແລ້ວດ້ວຍເຖີດ. ຈະມີນ້ຳຢາດ ຫຼື ບໍ່ມີນ້ຳຢາດກະບໍ່ໄດ້ຜິດອີ່ຫຍັງເລີຍ. ນ້ຳຢາດບໍ່ໄດ້ມີຜົນອີ່ຫຍັງຕໍ່ການອຸທິດສ່ວນກຸສົນ. ແຕ່ສຳລັບບາງບຸກຄົນ ຄັນໄດ້ນ້ຳຢາດມາຢາດໄປພ້ອມ ແລະ ໃຈນຶກເຖິງພໍ່ເຖິງແມ່ ເຖິງປູ່ເຖິງຍ່າ ເຖິງມິດສະຫາຍໄດ້ດີ ຄົນນັ້ນກະໃຫ້ເຂົາມີໄປນ້ຳຢາດເນາະ. ແຕ່ສຳລັບບາງບຸກຄົນບາດນີ້ ບໍ່ຈຳເປັນຕ້ອງມີນ້ຳຢາດດອກ. ນຶກເຖິງພໍ່ເຖິງແມ່ໄດ້ ນຶກເຖິງຍາດຕິກາວົງສາເພື່ອນມິດສະຫາຍໄດ້ ແບ່ງບຸນໃຫ້ແຕ່ລະຄົນໄດ້ ເຂົາກໍບໍ່ຈຳເປັນຕ້ອງມີນ້ຳຢາດ. ສະນັ້ນ ນ້ຳຢາດບໍ່ແມ່ນສາລະຂອງການອຸທິດສ່ວນກຸສົນ, ແຕ່ເປັນເຄື່ອງລໍ້ໃຈສຳລັບບາງບຸກຄົນທີ່ເຂົາເຈົ້ານຶກເຖິງຍາດຕິກາວົງສາບໍ່ໄດ້ເທົ່ານັ້ນເອງເນາະ. ສະນັ້ນເນາະ ເວລາອະທິຖານຂໍບຸນນີ້ຈົ່ງເປັນປັດໄຈແກ່ມັກຜົນນິບພານເປັນຕົ້ນ ບໍ່ຈຳເປັນຕ້ອງຢາດນ້ຳ. ແມ້ແຕ່ອຸທິດສ່ວນກຸສົນກໍບໍ່ຈຳເປັນຕ້ອງຢາດນ້ຳ. ແຕ່ມີນ້ຳຢາດໄດ້ບໍ່? ບໍ່ຜິດຫຍັງ. ແຕ່ຢ່າໃຫ້ເຖິງຂັ້ນກັບວ່າບໍ່ມີນ້ຳຢາດບໍ່ໄດ້, ຢ່າເຖິງຂັ້ນນັ້ນເນາະ. ອັນນີ້ຕອບໃຫ້ແບບນີ້ເດີ. ຈະເລີນພອນເດີ ຍາດໂຍມທ່ານໃດເຂົ້າມາແລ້ວ ຊ່ອຍກັນແຊໄປເປັນທຳມະທານ ແລະ ທ່ານໃດມີຄຳຖາມທີ່ຄິດວ່າຈະເປັນປະໂຫຍດແກ່ຕົນແກ່ຜູ້ອື່ນ ກໍຄອມເມັນເຂົ້າມາຮ່ວມກັນສົນທະນາເນາະ. ຄຳຖາມໃດທີ່ສາມາດຕອບໄດ້ກໍຈະຕອບໄປ. ຄຳຖາມໃດທີ່ຍັງບໍ່ທັນມີຫຼັກຖານມາອ້າງອີງ ກໍຈະຂໍຍົກໄວ້ໄປເປັນມື້ໃໝ່ ເພາະວ່າເວລາເຮົາສົນທະນາກັນ ເຮົາກໍຕ້ອງການຫຼັກຖານທີ່ມາໃນພະໄຕປິດົກ ເຫດຜົນ ເຮົາຈະບໍ່ເວົ້າລອຍໆເນາະ. ເດືອນ ທຳມະວົງ ນະມັດສະການພະອາຈານແຊມ ສາທຸຂ້ານ້ອຍ ຈະເລີນພອນ ສາທຸເດີ. ແກ້ວມະນີພອນ ຈັນທະວົງ ນ້ອມກາບນະມັດສະການພະອາຈານ ຍາດຕິທຳທາງທ່າແຂກເນາະ. ສິລິພອນ ທະໂນພາດສະກຸນ ຈະເລີນພອນ. ຈິນດາລາ ຈັນແດງ ໂອ້ ແມ່ອອກຈິນດາລາ ລູກສິດອະພິທຳວັນເສົາອາທິດເນາະ ອະນຸໂມທະນາບຸນນຳເດີ. ເກສອນ ສັງສິນໄຊ ນະມັດສະການພະອາຈານ ວັນນີ້ມາທັນພະອາຈານໄລຟ໌ສົດ ນ້ອມຮັບຟັງທຳຈາກພະອາຈານຄ່ະ ຈະເລີນພອນ ສາທຸດ້ວຍ. ນາງລຳໄພ ອ້ຽງຈະເລີນ ນ້ອມກາບນະມັດສະການພະອາຈານເຈົ້າຄ່ະ ສາທຸ. ຂວັນໃຈ ຈັນດີ ນ້ອມກາບນະມັດສະການພະອາຈານຄ່ະ ສາທຸເດີ. ແມ່ດຳດວນ ສຸຂະພູວົງ ຍາດຕິທຳທຸກຄົນທຸກທ່ານເລີຍ. ມາຄຳຖາມອີກຄຳຖາມໜຶ່ງເນາະ ຕອມຄຳປະເສີດ ຫຼືວ່າເພິ່ນຂຽນຜິດບໍ? ຕອມຄຳປະເສດ. ສາທຸ ຂ້ານ້ອຍຂໍໂອກາດຖາມ ຕົ້ນໂພເກີດຢູ່ກາງບ້ານ ຂ້ານ້ອຍໄດ້ຕັດອອກແລ້ວມັນຕາຍ ຂ້ານ້ອຍມີໂທດຫຍັງບໍ່? ແລ້ວມີວິທີຂໍຂະມາແນວໃດ ກຳນັ້ນຈຶ່ງຈະເບົາລົງ? ຕົ້ນໂພເນາະ ຕົ້ນໂພເກີດຢູ່ກາງບ້ານ ແລ້ວເຮົາໄປຕັດມັນ ມີໂທດຫຍັງບໍ່? ຄວາມຈິງແລ້ວນີ້ ເຮົາມັກເວົ້າເລື່ອງຂອງໂພທິເຈດີ ຫຼື ປະລິໂພຄະເຈດີ ເຊິ່ງໃນໂພທິເຈດີ ຫຼື ປະລິໂພຄະເຈດີນັ້ນ ຕົ້ນສີມະຫາໂພເປັນໜຶ່ງໃນເຈດີນັ້ນນະ. ທີນີ້ຖ້າຫາກຕົ້ນໂພໃດສືບເຊື້ອສາຍມາຈາກຕົ້ນສີມະຫາໂພນັ້ນ ຕົ້ນໂພນັ້ນແຫຼະສົມຄວນທີ່ຈະຕັ້ງໄວ້ໃນຖານະຂອງເຈດີ ເພາະເປັນເຄື່ອງລະລຶກເຖິງພະສຳມາສຳພຸດທະເຈົ້າ. ຫາກວ່າຕົ້ນໂພໃດທີ່ເຮົາເອົາມາເຮັດເປັນເຈດີ ໝາຍເຖິງວ່າຈະເປັນຕົ້ນໂພຕົ້ນທີ່ພະພຸດທະເຈົ້າຕັດສະຮູ້ກໍຕາມ ຫຼືວ່າເປັນຕົ້ນທີ່ງອກຂຶ້ນມາຈາກຕົ້ນໂພທີ່ພະອົງຕັດສະຮູ້ກໍຕາມ, ເມື່ອເຮົາເອົາມາປູກເພື່ອປະດິດສະຖານເປັນຕົ້ນສີມະຫາໂພ ອັນເປັນເຄື່ອງສື່ເຖິງພະພຸດທະເຈົ້າເປັນເຈດີ, ຕົ້ນໂພແບບນີ້ ເຮົາບໍ່ຄວນທຳລາຍ ບໍ່ຄວນທຳລາຍ ບໍ່ຄວນທີ່ຈະເຮັດສິ່ງທີ່ບໍ່ດີໂດຍປະການຕ່າງໆເນາະ. ແຕ່ຖ້າຫາກເປັນຕົ້ນໂພທົ່ວໄປ ບໍ່ໄດ້ກ່ຽວກັບຕົ້ນໂພທີ່ມາຈາກຕົ້ນໂພຕັດສະຮູ້ເລີຍ, ມັນຂຶ້ນໃນເຮືອນໃນຊານ, ເຈດຕະນາໃນການທຳລາຍເຈດີເຮົາບໍ່ມີ, ກໍຄືມັນຮົກ ມັນເປັນເໝືອນກັບຕົ້ນໄມ້ທົ່ວໄປ, ອັນນີ້ພວກເຮົາກໍຖອນອອກໄດ້ ບໍ່ມີໂທດອີ່ຫຍັງເນາະ. ເບິ່ງທີ່ເຈດຕະນາຂອງເຮົາ, ເຮົາຄິດວ່າມັນເປັນເຈດີແລ້ວເຮົາຖອນມັນບໍ່? ຄັນຄວາມຄິດວ່າມັນເປັນເຈດີບໍ່ມີເລີຍ, ເປັນເໝືອນຕົ້ນໄມ້ໃບຫຍ້າທຳມະດາ ແລ້ວເຮົາຖອນອອກໄປ, ອັນນີ້ບໍ່ມີໂທດເນາະ. ຕອບໃຫ້ແບບນີ້ເດີ. ພອນສະຫວັນ ດາລາສະຫວັດ ຂໍຖາມແດ່ພະອາຈານ, ເວລາຄົນຕາຍຍ້ອນອຸບັດຕິເຫດ ເປັນຫຍັງຈຶ່ງບໍ່ໃຫ້ທຳບຸນຫາ ແລ້ວພະກໍບໍ່ຮັບນິມົນຂຶ້ນເຮືອນນັ້ນ? ເລື່ອງນີ້ພະສາສະດາກ່າວໄວ້ແບບໃດ? ຄວາມຈິງແລ້ວຄວາມເປັນຄວາມຕາຍນີ້ນະເນາະ ຈະຕາຍແບບໃດໆກໍຕາມນະ ບໍ່ໄດ້ກ່ຽວວ່າຈະເຮັດບຸນຫາບໍ່ໄດ້ເນາະ. ພະຜູ້ມີພະພາກເຈົ້ານີ້ນະ ບໍ່ເຄີຍຕັດຫ້າມວ່າຄົນຕາຍແບບນັ້ນຫ້າມເຮັດບຸນຫາ, ຄົນຕາຍແບບນີ້ຫ້າມເຮັດບຸນຫາ, ບໍ່ມີ. ມີແຕ່ບອກວ່າເມື່ອເຮົາມານຶກເຖິງວ່າບຸກຄົນນີ້ບຸກຄົນນັ້ນເປັນພໍ່ເປັນແມ່ ເປັນອ້າຍເປັນນ້ອງ ເປັນຍາດຕິກາວົງສາ ເປັນມິດສະຫາຍ ກໍຄວນບຳເພັນທັກຂິນາທານໃຫ້. ການເສົ້າໂສກເສຍໃຈພິໄລລຳພັນຫາເຂົານັ້ນບໍ່ມີປະໂຫຍດເລີຍ. ພະພຸດທະເຈົ້າຕັດໄວ້ແບບນີ້. ພວກເຮົາຄົງຈະໄດ້ຍິນປະຈຳ ເວລາທີ່ພວກເຮົາໄປງານສົບ ໄປເຮືອນດີ, ຫຼັງຈາກຟັງທຳ ຫຼັງຈາກຖວາຍທານແລ້ວ ຄູບາອາຈານຈະໃຫ້ພອນ. ເຮົາເອີ້ນວ່າໃຫ້ພອນ ແຕ່ຄວາມຈິງເປັນການສະແດງທຳເນາະ. ອາທາຊິເມ ອາກາຊິເມ ຍາຕິມິດຕາສະຂາຈະເມ ເປຕານັງທັກຂິນັງທັດຊາ ປຸບເພກະຕະມະນຸດສະລັງ ນະຫິລຸນນັງວາໂສໂກວາ ຍາວັນຍາປະລິເທວະນາ ນະຕັງເປຕານະມັດຖາຍະ ເອວັງຕິດທັນຕິຍາຕະໂຍ ອະຍັນຈະໂຂທັກຂິນາທິນນາ ສັງຄຳຫິສຸປະຕິດຖິຕາ ທີຄະລັດຕັງຫິຕາຍະສະ ທານະໂສອຸປະກັບປະຕິ. ພະພຸດທະເຈົ້າບອກວ່າ ອາທາຊິເມ ບຸກຄົນນີ້ເຄີຍໃຫ້ສິ່ງນີ້ແກ່ເຮົາ. ອາກາຊິເມ ເຂົາເຄີຍເຮັດເລື່ອງນີ້ເລື່ອງນັ້ນແກ່ເຮົາ. ຍາຕິ ເຂົາເຄີຍເປັນຍາດ. ມິດຕາ ເຂົາເຄີຍເປັນມິດ. ສະຂາຈະເມ ເຂົາເຄີຍເປັນສະຫາຍຂອງເຮົາ. ເປຕານັງທັກຂິນັງທັດຊາ ຄວນບຳເພັນທັກຂິນາທານອຸທິດຫາເຂົາ. ປຸບເພກະຕະມະນຸດສະລັງ ເມື່ອເຮົາມາລະລຶກເຖິງເຂົາແລ້ວແບບນັ້ນ. ນະຫິລຸນນັງວາໂສໂກວາ ຍາວັນຍາປະລິເທວະນາ ການຮ້ອງໄຫ້ເສຍໃຈ ພິໄລລຳພັນ ທຸກເອິກຄ່ຳຄວນຫາ ບໍ່ມີປະໂຫຍດ. ເອວັງຕິດທັນຕິຍາຕະໂຍ ຍາດພີ່ນ້ອງເຈົ້າຕາຍໄປແບບໃດລະ ເຂົາກໍເປັນແບບເກົ່ານັ້ນແຫຼະ ເພິ່ນວ່າ. ອະຍັນຈະໂຂທັກຂິນາທິນນາ ສັງຄຳຫິສຸປະຕິດຖິຕາ ສ່ວນວ່າທັກຂິນາທານໃດທີ່ບຸກຄົນປະດິດສະຖານຕັ້ງໄວ້ດີແລ້ວໃນສົງ ສັງຄຳຫິສຸປະຕິດຖິຕາ ທີຄະລັດຕັງຫິຕາຍະສະ ທານະໂສອຸປະກັບປະຕິ. ທັກຂິນາທານນັ້ນແຫຼະ ຍ່ອມສຳເລັດໂດຍການອັນຄວນ ໂດຍສັບພັນແກ່ຜູ້ທີ່ລ່ວງລັບດັບຂັນໄປ. ພະພຸດທະເຈົ້າບໍ່ເຄີຍເວົ້າດອກວ່າ ຄັນຕາຍໂຫງຕາຍຫ່າເດີ ບໍ່ໃຫ້ເຮັດບຸນຫາເດ້ ບໍ່ໃຫ້ເອົາເຂົ້າໃນໝູ່ບ້ານເດ້ ບໍ່ໃຫ້ພະໄປເຮືອນເດ້ ບໍ່ມີ. ອັນນີ້ເປັນການທີ່ພວກເຮົາສະໄໝຫຼັງໆນີ້ແຫຼະ ຮີດຜີ ຮີດພາມເຂົາ ທີ່ເຂົາເຊື່ອຖືມົງຄົນຕື່ນຂ່າວແລ້ວ ເຂົາມາຄິດວ່າຄວນເຮັດແບບນີ້ ຄວນເຮັດແບບນັ້ນ ກໍເວົ້າຕໍ່ໆກັນໄປ. ສຸດທ້າຍແລ້ວ ກໍກາຍເປັນປະເພນີມາວ່າ ຄົນຕາຍໂຫງຕາຍຫ່າ ຕາຍເກີດອຸບັດຕິເຫດ ບໍ່ຄວນເອົາເຂົ້າໝູ່ບ້ານເດ້ ບໍ່ຄວນເຮັດບຸນຫາໄວໆເດ້ ໃຫ້ເປັນ 3 ປີຈັ່ງເຮັດບຸນຫາເດ້ ເປັນ 100 ວັນ 1000 ມື້ຈັ່ງເຮັດບຸນຫາເດ້. ອັນນີ້ພວກເຮົາມາບັນຍັດແຕ່ງຕັ້ງກັນເອງເໝິດເລີຍ. ຄວາມຈິງແລ້ວບໍ່ມີເນາະ ບໍ່ມີເລີຍນະ. ສະນັ້ນ ພີ່ນ້ອງປ້ອງປາຍຜູ້ໃດກໍຕາມ ຕາຍໂດຍປະການໃດ ຈະຕາຍເຖົ້າຕາຍແກ່ ຕາຍເຈັບຕາຍປ່ວຍ ຕາຍອຸບັດຕິເຫດ ຕາຍໂຫງຕາຍຫ່າໃດກໍຕາມແຕ່ ຕາຍແລ້ວຄວນເຮັດບຸນຫາທັນທີເລີຍເນາະ. ອາຈານເຮັດບຸນຫາຕ້ອງຕັ້ງກອງບໍ່ອາຈານ? ບໍ່ກ່ຽວດອກນະ. ອາດຕະມາເຄີຍເວົ້າໃນມື້ຜ່ານໆມາວ່າ ບຸນບໍ່ໄດ້ຢູ່ທີ່ກອງ ບຸນບໍ່ໄດ້ຢູ່ທີ່ເຂົ້າ ບຸນບໍ່ໄດ້ຢູ່ທີ່ນ້ຳ ບໍ່ໄດ້ຢູ່ທີ່ຈີວອນ. ບຸນຢູ່ໃສ? ຢູ່ເຈດຕະນາໃນການສະຫຼະເນາະ. ຈະເປັນກອງບໍ ຫຼືບໍ່ເປັນກອງບໍ່ກ່ຽວດອກ ເນາະ ແຄ່ເຈົ້າມີອາຫານຫວານຄາວບໍ ມີຜ້າຈັກຜືນໜຶ່ງບໍ ມີເກີບຈັກຄູ່ໜຶ່ງບໍ ມີພາເຂົ້າພານ້ຳຈັກພາໜຶ່ງບໍ ຫຼືໂດຍທີ່ສຸດແມ້ແຕ່ມີເຂົ້າຕິບດຽວ ມີແຈ່ວຖ້ວຍໜຶ່ງ ເຈົ້າຕັ້ງເຈດຕະນາຖວາຍແກ່ພະເຈົ້າພະສົງ ແລ້ວນຶກເຖິງຜູ້ລ່ວງລັບດັບຂັນໄປ ກ່າວອອກໄປວ່າ ຂ້າພະເຈົ້າຂໍອຸທິດສ່ວນກຸສົນນີ້ແກ່ທ່ານຜູ້ນີ້ທ່ານຜູ້ນັ້ນ ຫຼືແກ່ພີ່ນ້ອງປ້ອງປາຍທັງໝົດທັງມວນຂອງຂ້າພະເຈົ້າເດີ້. ຫາກເຂົາຮັບຮູ້ ເຂົາຊື່ນຊົມຍິນດີອະນຸໂມທະນານຳ ຂອງອັນເປັນທິບຈະເກີດຂຶ້ນກັບເຂົາ ຫຼືຫາກວ່າເຂົາມີເງື່ອນໄຂກໍຈະພົ້ນຈາກຄວາມເປັນເປດເປັນຕົ້ນໄດ້. ແຕ່ຫາກເຂົາຕາຍແລ້ວໄປເກີດໃນນະລົກນີ້ນະ ໝົດໂອກາດ ໝົດໂອກາດຈະອະນຸໂມທະນານຳເຮົາ. ຫາກເຂົາຕາຍແລ້ວໄປເກີດເປັນເປດ ເຂົາຮັບຮູ້ ເຂົາອະນຸໂມທະນາ ເຂົາຈະໄດ້ບໍລິໂພກ ແລະ ມີໂອກາດພົ້ນຈາກຄວາມເປັນເປດໄປເປັນເທວະດາໄດ້ເນາະ. ອັນນີ້ຕອບໃຫ້ແບບນີ້ເດີ້ ຕອບໃຫ້ແບບນີ້. ພະພຸດທະເຈົ້າບໍ່ໄດ້ມີການກຳນົດດອກວ່າຕາຍເກີດອຸບັດຕິເຫດແລ້ວ ບໍ່ໃຫ້ເອົາເຂົ້າບ້ານ ບໍ່ໃຫ້ນິມົນພະໄປຂຶ້ນເຮືອນ ບໍ່ມີເນາະ. ສາຍນາວິລຸນ ກາບນະມັດສະການພະອາຈານແຊມ ຈະເລີນພອນ ສາທຸ. ເຊີດໄຊ ສີຄຳນວນ ສາທຸ ສາທຸ ກາບນະມັດສະການຄັບ ຈະເລີນພອນ ອະນຸໂມທະນາບຸນດ້ວຍ ຍາດໂຍມທາງກຸງເທບເນາະ. ກິນນາລີ ສ ຊະນະວົງສາ ສາທຸ ນ້ອມກາບນະມັດສະການພະອາຈານ ສາທຸເດີ້. ພິກຸນ ສີດົງຢາງ ກາບສາທຸພະອາຈານເຈົ້າຄ່ະ. ໂຍມຂໍຖາມວ່າເວລາໃສ່ບາດ ລີບໃສ່ ບໍ່ໄດ້ອະທິຖານໄດ້ບຸນບໍ່ເຈົ້າຄ່ະ? ຄວາມຈິງແລ້ວເນາະ ບຸນໄມ່ໄດ້ຢູ່ທີ່ການອະທິຖານໂຍມ. ໃຫ້ເຮົາມາໂຟກັສຕົງນີ້ວ່າ ບຸນໄມ່ໄດ້ຢູ່ທີ່ການອະທິຖານ ແຕ່ການອະທິຖານຂອງຜູ້ມີບຸນຈະສຳເລັດໄດ້ນະ. ຈຳກັດອອກໄປກ່ອນນະ ບຸນກັບການອະທິຖານມັນຕ່າງກັນ. ເວລາທີ່ໂຍມມີເຈດຕະນາໃນການສະຫຼະຂ້າວນ້ຳຂອງໂຍມໃຫ້ແກ່ພະເຈົ້າພະສົງໄປ ເວລານັ້ນບຸນເກີດຂຶ້ນແລ້ວ. ໂຍມຈະອະທິຖານຫຼືໄມ່ອະທິຖານກໍຕາມ ເຈດຕະນາທີ່ເປັນບຸນເກີດຂຶ້ນແລ້ວ ແລ້ວມັນຈະເປັນປັດໄຈໃຫ້ໂຍມປະສົບຄວາມສຸກແນ່ນອນໃນອະນາຄົດ. ແຕ່ຖ້າຫາກວ່າບາງບຸກຄົນໄດ້ໃຫ້ທານໄປແລ້ວ ກຸສົນເກີດຂຶ້ນແລ້ວ ເຂົາຕັ້ງຈິດນຶກນ້ອມໄປວ່າ ຂໍບຸນນີ້ຈົ່ງເປັນປັດໄຈແກ່ສະຫວັນ ຈົ່ງເປັນປັດໄຈແກ່ນິບພານເຖີດ. ນີ້ຮຽກວ່າການອະທິຖານ. ການອະທິຖານນັ້ນຍັງໄມ່ຊື່ວ່າບຸນ ແຕ່ຜູ້ມີບຸນແລ້ວນ້ອມນຶກອະທິຖານ ຢ່າງນີ້ຕ່າງຫາກເນາະ. ອະທິຖານກໍໄດ້ ໄມ່ອະທິຖານກໍໄດ້ ແຕ່ວ່າບຸນທີ່ໄມ່ອະທິຖານສົ່ງຜົນໄມ່ແນ່ນອນ ບຸນທີ່ອະທິຖານກໍສົ່ງຜົນແນ່ນອນຂຶ້ນມານະ. ສຸພັດຕາ ສັກຂຸມາ ນະມັດສະການພະອາຈານ ຈະເລີນພອນ ສາທຸ. ແບບໄຫນທີ່ເທີຮັກ ນ້ອມກາບພະອາຈານ ສາທຸ ສາທຸ. ດາລາວັນ ໄພບູນ ຈະເລີນພອນ. ກາບນະມັດສະການພະອາຈານຄັບຜົມ ຂໍໂອກາດຄັບ. ເທວະດາສາມາດສ້າງກຸສົນໃຫ້ກັບຕົວເອງໄດ້ດ້ວຍວິທີໄຫນບ້າງ ແລະ ເທວະດາສາມາດບັນລຸທຳຂະນະທີ່ຍັງເປັນເທວະດາຢູ່ໄດ້ໄໝຄັບ? ກາບຂອບພະຄຸນໃນຄວາມເມດຕາຄັບ. ກໍຂໍຕອບເປັນພາສາໄທໃຫ້ກໍແລ້ວກັນເນາະ ເນື່ອງຈາກມີຜູ້ທີ່ເປັນຄົນໄທມາຮ່ວມສົນທະນາດ້ວຍ ຖາມເປັນພາສາໄທມາວ່າ ເທວະດາສາມາດສ້າງກຸສົນສ່ວນໃດໃຫ້ຕົວເອງໄດ້ບ້າງ ແລະ ເທວະດາສາມາດບັນລຸທຳຕອນເປັນເທວະດາໄດ້ໄໝ? ກໍຕອບວ່າແບບນີ້ເນາະ ສະພາບທີ່ເປັນກຸສົນເນີ້ຍ ໄມ່ໄດ້ຢູ່ທີ່ຄຸນເປັນມະນຸດ ເປັນເທວະດາ ຫຼື ເປັນສັດເດຍລະສານ ໄມ່ໄດ້ຢູ່ທີ່ຕົງນັ້ນ. ສະພາບທີ່ເປັນກຸສົນເກີດຂຶ້ນກັບໃຄ ມັນກໍເປັນກຸສົນຢູ່. ຢ່າວ່າແຕ່ເທວະດາເລີຍ ແມ້ແຕ່ສັດເດຍລະສານເນີ້ຍ ເວລາມັນໃຫ້ນົມລູກມັນ ມັນກໍມີຄວາມເມດຕາຕໍ່ລູກມັນ ມີຄວາມກະລຸນາຕໍ່ລູກມັນ. ໄອ້ເມດຕາກໍເປັນຊື່ຂອງບຸນ ກະລຸນາກໍເປັນຊື່ຂອງບຸນນະ. ເວລາມັນຫາອາຫານມາໃຫ້ລູກມັນ ຫຼື ແບ່ງປັນແກ່ຄອບຄົວຂອງມັນ ກໍເປັນບຸນທັງນັ້ນເລີຍ. ຢ່າວ່າແຕ່ມະນຸດເລີຍ ແມ້ສັດເດຍລະສານກໍເປັນເຊັ່ນນັ້ນ. ສະນັ້ນເທວະດາຈຶ່ງໄມ່ຕ້ອງພູດເຖິງນະ. ເທວະດາຄິດດີກໍເປັນມະໂນກຳດີ. ເທວະດາກ່າວທຳມະໃຫ້ກັນຟັງ ຫຼື ກ່າວຊັກຊວນໃນສິ່ງທີ່ດີໆ ກໍເປັນວະຈີກຳທີ່ເປັນກຸສົນ. ເທວະດາມາຂົນຂວາຍ ຢ່າງບາງທີ່ເນີ້ຍ ເທວະດາມາປັດມາກວາດວິຫານກໍຍັງມີເລີຍນະ. ສະນັ້ນກໍເປັນກາຍະກຳທີ່ເປັນກຸສົນ. ເທວະດາຮັກສາສິນໄດ້ນະ ຕັ້ງເຈດຕະນາຈະໄມ່ຂ້າສັດ ຈະໄມ່ລັກຊັບ ຈະໄມ່ປະພຶດຜິດໃນກາມ ໄມ່ພູດປົດ ໄມ່ດື່ມນ້ຳເມົາ ເທວະດາກໍຊື່ວ່າໄດ້ທຳບຸນ. ເທວະດາໃຫ້ທານໄດ້ໄໝ? ໄດ້. ເທວະດາມີວັດຖຸເຂົ້າຂອງຢ່າງໃດຢ່າງໜຶ່ງກໍເອົາມາໄດ້. ໃນສະໄໝໜຶ່ງນະ ພະມະຫາກັດສະປະອອກຈາກນິໂຣດສະມາບັດມາໃໝ່ໆ ເທວະດາ 500 ຕົນ ເຫັນວ່າພະມະຫາກັດສະປະນີ້ອອກຈາກນິໂຣດສະມາບັດມາໃໝ່ໆ ກໍພາກັນເຫາະລົງໄປຈາກສະຫວັນ ນຳຂອງອັນເປັນທິບໄປຕໍ່ໜ້າທ່ານພະມະຫາກັດສະປະ ກ່າວວ່າ ຂ້າແຕ່ພະຄຸນເຈົ້າ ຂ້າແຕ່ພະຄຸນເຈົ້າຜູ້ຈະເລີນ ຂໍພະຄຸນເຈົ້າຈົ່ງຮັບອາຫານຂອງພວກຂ້າພະເຈົ້າດ້ວຍເຖີດ. ພະມະຫາກັດສະປະໄລ່ກັບ ໄມ່ໄດ້ ໄມ່ໄດ້ນະ ພວກເທີຢ່າມາປຸ້ນບຸນຂອງຄົນຍາກຈົນເລີຍ. ສຸດທ້າຍກໍຕ້ອງກັບ ເພາະພະທ່ານໄມ່ຮັບ. ແຕ່ວ່າເຈດຕະນານັ້ນເປັນບຸນຫຼືຍັງລະ? ຢາກຈະຖວາຍ ເຈດຕະນານັ້ນເປັນບຸນແລ້ວ ພຽງແຕ່ວ່າທານຂອງເຂົາຍັງໄມ່ສຳເລັດ. ເພາະອະໄລ? ເພາະທ່ານພະມະຫາກັດສະປະໄມ່ຮັບເທົ່ານັ້ນ. ແຕ່ໃຈເປັນບຸນຫຼືຍັງ? ເປັນແລ້ວນະ. ຖ້າຫາກທ່ານພະມະຫາກັດສະປະຮັບ ທານຂອງເຂົາກໍບໍລິບູນນະ. ເທວະດາກໍທຳບຸນໄດ້. ເທວະດາກໍມີການຟັງທຳເປັນປະຈຳຢູ່ໃນສະຫວັນ. ຫຼາຍສິ່ງຫຼາຍຢ່າງເທວະດາກໍທຳໄດ້ເໝືອນມະນຸດ. ສະນັ້ນບຸນຫຼາຍຢ່າງເລີຍນະ ທີ່ເທວະດາສາມາດທຳໄດ້. ແລະ ຖາມວ່າເທວະດາບັນລຸທຳໄດ້ໄໝ? ພະຜູ້ມີພະພາກເຈົ້າສະແດງທຳກັນແລກຢູ່. ມະນຸດບັນລຸທຳຄົນດຽວຄືພະອັນຍາໂກນທັນຍະ, ແຕ່ພົມ 18 ໂກດບັນລຸເປັນພະອະລິຍະເຈົ້າ. ເທວະດານັບຄະນາໄມ່ໄດ້ ບັນລຸເປັນພະອະລິຍະເຈົ້າເນາະ. ສະແດງມະຫາສະມະຍະສູດ ເທວະດາຈຳນວນມາກນັບໄມ່ໄດ້ບັນລຸທຳ. ສະແດງອະພິທຳໃນສະຫວັນຊັ້ນດາວະດຶງ ເທວະດາ 80,000 ໂກດບັນລຸທຳ. ໂຍມລອງຄິດດູວ່າ ເທວະດາບັນລຸທຳໄດ້ໄໝ? ເທວະດາເຂົາເນີ້ຍມີຊະວະນະ ມີຄວາມຄິດຄວາມອ່ານເລັວກວ່າມະນຸດນະ, ຄວາມເຂົ້າໃຈໃນສິ່ງຕ່າງໆເນີ້ຍເລັວກວ່າມະນຸດ, ສະຫຼາດກວ່າມະນຸດ. ໂອກາດທີ່ຈະບັນລຸທຳຈຶ່ງມີມາກກວ່າມະນຸດດ້ວຍຊ້ຳເນາະ. ຕ່າງກໍແຕ່ວ່າອຸປະນິໄສຂອງເຂົາເນີ້ຍສ້າງມາເພື່ອຈະບັນລຸນິບພານຫຼືເປົ່າດ້ວຍນັ້ນເອງນະ. ສະນັ້ນໃນອານິສົງຂອງການຟັງທຳທີ່ພະຜູ້ມີພະພາກເຈົ້າສະແດງໄວ້ໃນໂສຕານຸຄະຕະສູດນະ, ພະອົງບອກວ່າ ທຳມະຄື ສຸດຕະ ເຄຍະ ເວຍາກະລະນະ ຄາຖາ ອຸທານ ອິຕິວຸດຕະກະ ຊາຕະກະ ອັບພຸຕະ ຫຼື ເວທັນລະທຳ ອັນບຸກຄົນໃດໃຫ້ເຂົ້າເຖິງກະແສຂອງໂສຕະຢູ່ເນືອງໆ ຄືຟັງຢູ່ເນືອງໆ ຄ່ອງປາກຂຶ້ນໃຈແທງຕະຫຼອດດ້ວຍດີດ້ວຍທິດຖິ. ບຸກຄົນນັ້ນເມື່ອຫຼົງກະທຳກາລະ ໝາຍເຖິງວ່າຕາຍແບບຄົນຫຼົງ ຄືຍັງໄມ່ບັນລຸເປັນພະອະລິຍະເຈົ້າ, ຕາຍແບບປຸຖຸຊົນ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາເທບນິກາຍຊັ້ນໃດຊັ້ນໜຶ່ງ. ພິກສຸຜູ້ຊຳນານທາງຈິດ ເປັນຜູ້ມີລິດໄປສະແດງທຳແກ່ເທວະດາໃນສະມາຄົມຂອງເທວະດານັ້ນ. ເທວະດາຕົນນັ້ນໄດ້ເຂົ້າມາຟັງທຳ ເຖິງສະຕິລະລຶກໄດ້ຊ້າ ແຕ່ຍ່ອມບັນລຸທຳໄດ້ໄວ. ນີ້ເປັນອານິສົງຂອງການຟັງທຳເນືອງໆ. ບາງທີ່ພະອົງບອກວ່າ ເທວະດາສະແດງທຳແກ່ກັນຟັງເອງກໍບັນລຸທຳໄດ້ໄວ, ສົນທະນາທຳກັນກໍບັນລຸທຳໄດ້ໄວ. ເທວະດາທີ່ເຄີຍຮ່ວມປະພຶດທຳ ຮ່ວມຟັງທຳດ້ວຍກັນມາໃນການກ່ອນ ໄປເກີດໃນສະຫວັນດ້ວຍກັນ ມາຕັກເຕືອນກັນວ່າ ທ່ານຈຳໄດ້ໄໝ? ເຮົາເຄີຍຟັງທຳຮ່ວມກັນ ເຄີຍປະພຶດທຳດ້ວຍກັນໃນສະໄໝເປັນມະນຸດ. ເຂົາລະລຶກໄດ້ຊ້າ ແຕ່ຍ່ອມບັນລຸທຳໄດ້ໄວ. ນີ້ເປັນອານິສົງຂອງການຟັງທຳນັ້ນ. ສະນັ້ນ ຖ້າຫາກວ່າບຸກຄົນໃດກໍຕາມເສບທຳມະມາໃນອະດີດ, ຫຼັງຈາກແຕກກາຍທຳລາຍແລ້ວໄປເກີດເປັນເທວະດານິກາຍໃດນິກາຍໜຶ່ງ, ເມື່ອເຂົາມີໂອກາດໄດ້ຍິນໄດ້ຟັງທຳ, ມີໂອກາດໄດ້ຕາມລະລຶກເຖິງທຳ, ເຂົາກໍບັນລຸທຳໄດ້ເລັວ. ສະນັ້ນ ເທວະດາກໍບັນລຸທຳໄດ້ຈຳນວນມາກ, ມາກກວ່າມະນຸດດ້ວຍຊ້ຳເນາະ. ອັນນີ້ກໍຕອບຄຳຖາມຂອງອາຍຸບໍວອນນະ ທີ່ຖາມມາເປັນພາສາໄທເນາະ. ນຸ້ຍເນ ບຸດສະດີ ນ້ອມກາບພະອາຈານ, ຂ້ານ້ອຍຂໍຖາມແດ່, ມືດມາແຈ້ງໄປ ໃຫ້ພະອາຈານອະທິບາຍແດ່. ມືດມາແຈ້ງໄປ ຄົງຈະມາໃນທຳມະສູດເນາະ. ພ ພະຜູ້ມີພະພາກເຈົ້າໄດ້ຕັດພະສູດສູດໜຶ່ງເອົາໄວ້ໃນຄຳພີອັງຄຸດຕະລະນິກາຍ ຈະຕຸກກະນິບາດ. ພະອົງບອກວ່າ ພິກຂຸທັງຫຼາຍ, ຄົນສີ່ປະເພດນີ້ມີປາກົດຢູ່ໃນໂລກ. ສີ່ປະເພດເປັນຈັ່ງໃດ? ຕະໂມຕະມະປະລາຍະໂນ, ຕະໂມໂຊຕິປະລາຍະໂນ, ໂຊຕິຕະມະປະລາຍະໂນ, ໂຊຕິໂຊຕິປະລາຍະໂນ. ແປເປັນພາສາລາວເລີຍກັນແລ້ວກັນເນາະ. ບຸກຄົນຜູ້ມືດມາມືດໄປໜຶ່ງ, ຜູ້ມືດມາສະຫວ່າງໄປໜຶ່ງ, ຜູ້ສະຫວ່າງມາມືດໄປໜຶ່ງ ແລະ ຜູ້ສະຫວ່າງມາສະຫວ່າງໄປໜຶ່ງ. ພິກຂຸທັງຫຼາຍ, ຄົນຜູ້ມືດມາແລ້ວມືດໄປເປັນແນວໃດ? ບຸກຄົນບາງຄົນໃນໂລກນີ້ ເກີດໃນຕະກຸນຕ່ຳຕ້ອຍ, ເກີດໃນຕະກຸນຊ່າງຈັກສານ, ຊ່າງໜັງ, ຄົນເທຂີ້ເຫຍື້ອມູນຝອຍ, ຕະກຸນຄົນຂໍທານ, ບໍ່ໜຳຊ້ຳຮ່າງກາຍພິກົນພິການ, ເຂົ້າປາອາຫານຫາໄດ້ຍາກ, ຜ້າຜ່ອນທ່ອນສະບາຍຫາໄດ້ຍາກ, ເຄື່ອງອຳນວຍຄວາມສະດວກຫາໄດ້ຍາກ. ເຂົາຍັງປະພຶດຊົ່ວດ້ວຍກາຍ ວາຈາ ໃຈອີກ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ນີ້ແຫຼະ ພິກຂຸທັງຫຼາຍ ຮຽກວ່າຄົນມືດມາແລ້ວມືດໄປ. ຄຳວ່າມືດມາກໍຄື ກຸສົນສົ່ງຜົນນ້ອຍໆ, ມາເກີດໃນຕະກຸນຍາກຈົນອະນາຖາ, ເຂົ້າປາອາຫານ, ຜ້າຜ່ອນທ່ອນສະບາຍ, ເຄື່ອງອຳນວຍຄວາມສະດວກແທບບໍ່ມີເລີຍ. ໂຕເອງເປັນຄົນພິກົນພິການ, ງ່ອຍເປ້ຍເສຂາພ້ອມ. ບໍ່ໜຳຊ້ຳ ໂຕເອງຍັງບໍ່ເຮັດດີ, ຍັງເຮັດແຕ່ຄວາມຊົ່ວດ້ວຍກາຍ, ດ້ວຍວາຈາ, ດ້ວຍໃຈ, ກັບໄປສູ່ທີ່ມືດຄືອະບາຍ, ທຸກຄະຕິ, ວິນິບາດ, ນະລົກ. ພະອົງເລີຍເອີ້ນວ່າ ມືດມາແລ້ວມືດໄປ. ພິກຂຸທັງຫຼາຍ, ບຸກຄົນຜູ້ມືດມາແລ້ວແຈ້ງໄປເປັນແນວໃດ? ບຸກຄົນບາງຄົນໃນໂລກນີ້ເກີດມາເປັນມະນຸດ, ເກີດໃນຕະກຸນຍາກຈົນອະນາຖາ, ຕະກຸນກຳມະກອນ, ຄົນຮັບໃຊ້, ຄົນຂໍທານ, ຄົນເທຂີ້ເຫຍື້ອມູນຝອຍ, ບໍ່ໜຳຊ້ຳຮ່າງກາຍພິກົນພິການ, ບໍ່ຜ່ອງໃສ, ບໍ່ງົດງາມ, ເຂົ້າປາອາຫານຫາໄດ້ຍາກ, ຜ້າຜ່ອນທ່ອນສະບາຍ, ເຄື່ອງອຳນວຍຄວາມສະດວກຫາໄດ້ຍາກ. ແຕ່ວ່າເຂົາກັບປະພຶດສຸດຈະລິດ, ປະພຶດດີດ້ວຍກາຍ, ດ້ວຍວາຈາ, ດ້ວຍໃຈ. ຫຼັງຈາກແຕກກາຍທຳລາຍແລ້ວ, ເຂົາຍ່ອມເຂົ້າເຖິງສຸຄະຕິໂລກສະຫວັນ. ພິກຂຸທັງຫຼາຍ, ນີ້ແຫຼະຮຽກວ່າຜູ້ມືດມາແລ້ວແຈ້ງໄປ. ຕອນມານີ້ມາແບບມືດ, ກຸສົນສົ່ງຜົນນ້ອຍໆ, ມາເກີດເປັນຄົນຍາກຈົນອະນາຖາ, ແຕ່ຄິດດີ, ເວົ້າດີ, ເຮັດດີ, ໃຫ້ທານ, ຮັກສາສິນ, ຟັງທຳ, ລະໂລກນີ້ໄປແລ້ວ ໄປສູ່ສຸຄະຕິໂລກສະຫວັນ, ເອີ້ນວ່າທີ່ແຈ້ງ. ມືດມາແຈ້ງໄປເປັນແບບນີ້. ພິກຂຸທັງຫຼາຍ, ບຸກຄົນຜູ້ແຈ້ງມາແລ້ວມືດໄປເປັນແນວໃດ? ບຸກຄົນບາງຄົນໃນໂລກນີ້ເກີດໃນຕະກຸນສູງສົ່ງ, ເກີດໃນຕະກຸນກະສັດ, ຕະກຸນພາມ, ຕະກຸນເສດຖີມະຫາສານ. ບໍ່ໜຳຊ້ຳມີຜິວພັນວັນນະສວຍສົດງົດງາມ, ຜ້າຜ່ອນທ່ອນສະບາຍ, ເຂົ້ານ້ຳຊ້ຳປາ, ເຄື່ອງອຳນວຍຄວາມສະດວກຫາໄດ້ງ່າຍ. ແຕ່ເຂົາກັບປະພຶດຊົ່ວດ້ວຍກາຍ ວາຈາ ໃຈ, ບໍ່ຍອມເຮັດຄວາມດີເລີຍ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ນີ້ແຫຼະ ພິກຂຸທັງຫຼາຍ ຮຽກວ່າຜູ້ແຈ້ງມາ, ສະຫວ່າງມາແລ້ວມືດໄປ. ບາງຄົນນີ້ເງື່ອນໄຂດີເນາະ, ຕົວເອງເຮັດບຸນມາດີໆ, ເກີດໃນຕະກຸນສູງສົ່ງ, ຜິວພັນວັນນະງົດງາມ, ເຄື່ອງອຳນວຍຄວາມສະດວກຄົບຄັນ, ແຕ່ວ່າຄິດແຕ່ແນວຊົ່ວໆ, ເວົ້າແຕ່ແນວຊົ່ວໆ, ເຮັດແຕ່ແນວຊົ່ວໆ. ຫຼັງຈາກຕາຍແລ້ວກໍເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ ອັນເປັນທີ່ມືດ. ນີ້ເອີ້ນວ່າຄົນແຈ້ງມາແຕ່ມືດໄປ. ພິກຂຸທັງຫຼາຍ, ຄົນຜູ້ແຈ້ງມາແລ້ວແຈ້ງໄປເປັນແນວໃດ? ບຸກຄົນບາງຄົນໃນໂລກນີ້ເກີດໃນຕະກຸນສູງສົ່ງ, ເກີດໃນຕະກຸນກະສັດມະຫາສານ, ພາມມະຫາສານ, ເສດຖີມະຫາສານ, ຜິວພັນວັນນະຜ່ອງໃສງົດງາມ, ເສື້ອຜ້າອາພອນ, ເຂົ້ານ້ຳຊ້ຳປາ, ເຄື່ອງອຳນວຍຄວາມສະດວກຫາໄດ້ງ່າຍ ແລະ ເຂົາກໍຍັງປະພຶດສຸດຈະລິດ, ປະພຶດດີດ້ວຍກາຍ, ດ້ວຍວາຈາ, ດ້ວຍໃຈອີກ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ. ພິກຂຸທັງຫຼາຍ, ນີ້ແຫຼະຮຽກວ່າຜູ້ແຈ້ງມາແລ້ວແຈ້ງໄປ. ນີ້ແຫຼະ ຄົນສີ່ປະເພດນີ້ມີປາກົດຢູ່ໃນໂລກນີ້. ໄອ້ຄົນສຸດທ້າຍນີ້ນະ ເຮັດບຸນມາດີ, ມາແບບແຈ້ງ, ເກີດໃນຕະກຸນສູງສົ່ງ, ເປັນທ້າວພະຍາມະຫາກະສັດ, ເປັນພາມມະຫາສານ, ເປັນເສດຖີມະຫາສານ. ບໍ່ໜຳຊ້ຳຜິວພັນວັນນະງົດງາມ. ເວລາຄິດກໍຄິດແຕ່ແນວດີໆ, ເວົ້າກໍເວົ້າແຕ່ແນວດີໆ, ເຮັດກໍເຮັດແຕ່ແນວດີໆ. ປະພຶດແຕ່ສຸດຈະລິດ, ໃຫ້ທານ, ຮັກສາສິນ, ຟັງທຳ, ຊ່ວຍເຫຼືອເກື້ອກູນບ້ານເມືອງສັງຄົມ, ຕາຍໄປແລ້ວກໍໄປສູ່ສຸຄະຕິໂລກສະຫວັນ. ພະພຸດທະເຈົ້າເອີ້ນເຂົາວ່າແຈ້ງມາແລ້ວແຈ້ງໄປ. ອັນນີ້ກໍມີເນາະ, ມີເດ້, ມີ. ພະພຸດທະເຈົ້າເລີຍບອກວ່າ ຄົນສີ່ປະເພດນີ້ມີປາກົດຢູ່ໃນໂລກນີ້. ເຮົາເປັນປະເພດໃດ? ຈະເປັນປະເພດໃດກໍຕາມແຕ່ເນາະ ຍາດໂຍມເນາະ, ຂໍໃຫ້ແຈ້ງໄປກໍແລ້ວກັນເດີ, ຂໍໃຫ້ແຈ້ງໄປ. ໂພໄຊ ໄຊຍະວົງ ສາທຸ. ພອນ ເພຍສາຂາ ຈະເລີນພອນເດີ. ມາອີກຄຳຖາມໜຶ່ງເນາະ, ເກສອນ ສັງສິນໄຊ ນະມັດສະການພະອາຈານເຈົ້າຄ່ະ, ໂຍມຂໍຖາມຄຳຖາມກ່ຽວກັບການຖວາຍຊຸດບໍລິຂານໄຕຣຈີວອນແດ່ພະພິກຂຸສົງໃນຊ່ວງພັນສາ, ໂດຍການຖວາຍເພື່ອວ່າພະພິກຂຸສົງຈະໄດ້ຄອງໃນພັນສາ ຜິດວິໄນຂອງພະສົງຫຼືໄມ່ຄະ? ກາບຮັບຄວາມຮູ້ຈາກພະອາຈານຄ່ະ. ຄວາມຈິງແລ້ວຄຳຖາມນີ້ອາດຕະມາຕອບໄປຕັ້ງແຕ່ເມື່ອວັນກ່ອນແລ້ວເນາະ, ຕອບໄປແລ້ວນະ, ໄມ່ໄດ້ຜິດວິໄນອະໄລໂຍມນະ. ໂຍມຈະຖວາຍຕອນໄຫນ ເວລາໃດໄດ້ໝົດເລີຍ, ໄມ່ຜິດວິໄນທ່ານ. ໃນພັນສາ ນອກພັນສາ ຢູ່ທີ່ໄຫນຢ່າງໄລ ໄດ້ໝົດນະ, ໄມ່ຜິດວິໄນເນາະ. ອັນນີ້ຕອບໃຫ້ແລ້ວນະ, ຕອບສັ້ນໆເນາະ ວັນນີ້ເນາະ. ແວ່ນ ແຫວນມະນີ ສາທຸ. ທອງໄຫຼ ໄຊຍະວົງສາ ຍາດຕິທຳທາງສະຫະລັດອາເມລິກາເນາະ, ນ້ອມກາບນະມັດສະການພະອາຈານ, ຂ້ານ້ອຍຂໍກາບອະນຸໂມທະນາ ສາທຸ ຈະເລີນພອນເດີ. ອ່ານຊື່ເພິ່ນບໍ່ອອກເນາະ ອັນນີ້ເນາະ. ໄຟໂບນຸວ່າ ສາທຸ ຂໍໃຫ້ຂ້ານ້ອຍມີບຸນ ມີຄວາມສຸກດ້ວຍເທີ້ນ. ຟັງທຳເດີ ຈະມີບຸນ, ແຜ່ເມດຕາ ໃຫ້ທານ ຮັກສາສິນ ຈະມີບຸນເນາະ. ນ້ອງມິກກີ້ ສີທັນດອນ ແມ່ອອກເມ ຍາດຕິທຳປາກສັນເນາະ. ຕອມ ຄຳປະເສີດ ຈະເລີນພອນເດີ. ຄຳໃສ ວົງສຸວັນ ນ້ອມກາບນະມັດສະການພະອາຈານ ສາທຸ. ບີ້ ໄຊຍະເລີດ ສາທຸ. ລັດຊະດາ ສົມລົດມົນຕີ ກາບນະມັດສະການພະຄຸນເຈົ້າ ພະອາຈານເຈົ້າຄ່ະ ຈະເລີນພອນ. ນາງບ້ານນາ ກາບພະອາຈານຄ່ະ ຟັງທຳໄລຟ໌ສົດຊັດເຈນດີທາງຝັ່ງໄທ ສາທຸ. ລິດດາ ຂ້ານ້ອຍຂໍໂອກາດຖາມ ຖ້າຄົນເຮົາຕາຍໄປແລ້ວ ເຮົາຊິຮູ້ບໍ່ວ່າເຮົາຕາຍ? ຕາຍໄປແລ້ວກໍແລ້ວຕ້ອງຮູ້ວ່າຕົວເອງຕາຍເນາະ, ແຕ່ວ່າຊິຮູ້ໄວຫຼືຊ້າ. ບາງຄົນຕາຍໄປຍັງບໍ່ຮູ້ໃນຂະນະນັ້ນທັນທີ, ແຕ່ຕາຍໄປຈັກຊ່ວງຂະນະໜຶ່ງກໍຈະຮູ້ວ່າຕົວເອງຕາຍ. ເຄີຍມີເລື່ອງເລົ່າເນາະ ໃນສະໄໝພຸດທະການ ມີນາງຊາວນາຄົນໜຶ່ງ ໄດ້ນຳອາຫານມາໃສ່ບາດພະມະຫາກັດສະປະ. ພໍໃສ່ບາດແລ້ວກໍດີໃຈ, ດີໃຈແລ້ວກຳລັງຍ່າງໄປຕາມຄັນນາ, ງູເຫົ່າຕອດຕາຍ. ພໍຕາຍປຶບ ເໝືອນຄົນຫຼັບແລ້ວຕື່ນ, ເກີດໃນສະຫວັນ ເຫັນວິມານ, ຈັ່ງຮູ້ວ່າຕົວເອງຕາຍ, ເຫັນວິມານ, ວິມານທອງທີ່ຢູ່ໃນສະຫວັນ, ຈັ່ງຮູ້ວ່າຕົວເອງຕາຍ. ເອົ້າ, ຂ້ອຍມາຢູ່ນີ້ໄດ້ຈັ່ງໃດ? ນຶກຍ້ອນກັບໄປ, ອໍ, ຂ້ອຍໄດ້ໃຫ້ທານກັບພະມະຫາກັດສະປະຕອນໃກ້ຕາຍ, ເລີຍເປັນປັດໄຈໃຫ້ຂ້ອຍມາເກີດເປັນເທວະດາ. ນີ້ແຫຼະເນາະ, ຕາຍແລ້ວກໍຮູ້, ແຕ່ວ່າຮູ້ໄວຫຼືຊ້າ, ແຕ່ບໍ່ດົນດອກເນາະ, ບໍ່ດົນ, ບໍ່ແມ່ນ ໂອ້ ເປັນມື້ສອງມື້ເລີຍຈັ່ງຮູ້ວ່າຕົວເອງຕາຍ, ນັ້ນບໍ່ມີ, ແປັບດຽວກໍຮູ້ແລ້ວເນາະ. ນຸດນຸດ ພິລັນນຸດ ນ້ອມກາບນະມັດສະການພະອາຈານ, ຮັບຟັງຢູ່ ສຽງດີຂ້ານ້ອຍ ສາທຸ. ຫອມຈັນ ສີວິໄລ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນເດີ. ຍາດຕິທຳທຸກຄົນທຸກທ່ານເລີຍ, ເພັດດາວົງ ນິດສອນ ແລະ ຕາມອງ ຕຸນຕາ ຈະເລີນພອນເດີ. ຫອມ ຄຳວິໄລ ສາທຸ ນ້ອມນະມັດສະການພະອາຈານ, ສຽງຊັດເຈນດີຂ້ານ້ອຍ, ຟັງແລ້ວຈິດເປັນກຸສົນ ຈິດເປັນສຸກຫຼາຍ ສາທຸ ອະນຸໂມທະນານຳ. ແມ່ໂນລາ ຄຳຈຳປາເນາະ. ຟ້າຮູ້ດິນຮູ້ ກາບນະມັດສະການພະອາຈານ, ກາບສາທຸ ອະນຸໂມທະນາໃນທຳເຈົ້າຂ້າ, ຈະເລີນພອນດ້ວຍເນາະ. ທອງສ້ອຍ ອິນເຕືອ ຂ້ານ້ອຍກາບນະມັດສະການພະອາຈານ ສາທຸ. ເລ່ນີ້ລະ ຊື່ເພິ່ນເນາະ. ຂ້ານ້ອຍຂໍຖາມພະອາຈານວ່າ ການທີ່ເຮົາກະທຳຜິດຕໍ່ຄົນໃນຄອບຄົວ ທັງທີ່ຕັ້ງໃຈ ແລະ ບໍ່ຕັ້ງໃຈ ແລ້ວເຮົາມາຂໍຂະມາລາໂທດແລ້ວ ເຮົາຍັງຈະມີກຳຕໍ່ກັນບໍ່? ເຮົາເຮັດຜິດຕໍ່ຜູ້ໃດຜູ້ໜຶ່ງກໍຕາມ, ຈະເປັນຄົນໃນຄອບຄົວ, ຈະເປັນຄົນນອກຄອບຄົວ, ຈະເປັນຜູ້ໃດຜູ້ໜຶ່ງກໍຕາມ, ຖ້າເຈົ້າຄິດບໍ່ດີຕໍ່ເຂົາ, ບາບກຳສຳເລັດໄປແລ້ວ. ເຈົ້າເວົ້າບໍ່ດີຕໍ່ເຂົາ, ບາບກຳສຳເລັດໄປແລ້ວ. ເຈົ້າເຮັດບໍ່ດີຕໍ່ເຂົາ ບາບກຳສຳເລັດໄປແລ້ວ. ເຖິງພາຍຫຼັງເຈົ້າໄປຂໍຂະມາລາໂທດ ບາບກຳມັນກໍຍັງຄືເກົ່າ ມັນຈະສົ່ງຜົນໃຫ້ເຈົ້າເປັນທຸກຄືເກົ່າເນາະ. ແຕ່ວ່າໃຈທີ່ເຈົ້າອ່ອນນ້ອມລົງ ແລ້ວກ້າຂໍຂະມາລາໂທດນີ້ ເປັນກຸສົນ ໂຕນີ້ເປັນບຸນ. ການຂໍຂະມາລາໂທດມັນເປັນບຸນ ບຸນໂຕນີ້ກໍຈະສົ່ງຜົນໃຫ້ເຈົ້າປະສົບສຸກໃນອະນາຄົດເນາະ. ແລະ ເມື່ອມີການຂໍຂະມາລາໂທດກັນແລ້ວນີ້ນະ ຫຼາຍໆຄົນເມື່ອມີການຂໍຂະມາລາໂທດແລ້ວກະເລີກແລ້ວຕໍ່ກັນ ບໍ່ຈອງລ້າງຈອງຜານ ບໍ່ຈອງເວນ ບໍ່ຈອງກຳກັນ ເຮັດໃຫ້ກັນແລະກັນນີ້ນະ ບໍ່ອາຄາດພະຍາບາດກັນຊື່ໆ ແຕ່ວ່າກຳທີ່ເຈົ້າເຮັດໄປແລ້ວ ເວົ້າໄປແລ້ວ ຄິດບໍ່ດີໄປແລ້ວ ມັນສຳເລັດເປັນບາບໄປແລ້ວນະ. ເຈົ້າຈະຕ້ອງໄດ້ຮັບຜົນຂອງມັນແນ່ນອນ ເຈົ້າຈະຕ້ອງເປັນທຸກເພາະມັນແນ່ນອນໃນອະນາຄົດ. ພຽງແຕ່ການຂໍຂະມາລາໂທດ ເຮົາມັກເອີ້ນວ່າຂໍອະໂຫສິກຳ ແຕ່ຄວາມຈິງແລ້ວອະໂຫສິກຳບໍ່ໄດ້ ມີແຕ່ວ່າຍົກໂທດເລີກລາກັນ ຂ້ອຍກໍບໍ່ຈອງກຳບໍ່ຈອງເວນເຈົ້າ ເຈົ້າກໍບໍ່ຈອງກຳບໍ່ຈອງເວນ ບໍ່ບຽດບຽນກັນ ເທົ່ານັ້ນຊື່ໆເນາະ. ອັນນີ້ຕອບໃຫ້ແບບນີ້ເດີ ເຮັດບໍ່ດີກັບໃຜກໍຕາມ ໄປຂໍຂະມາລາໂທດເປັນເລື່ອງທີ່ດີ ແຕ່ວ່າເຖິງຂໍຂະມາລາໂທດແລ້ວກະບໍ່ໄດ້ໝາຍຄວາມວ່າກຳນັ້ນຈະໝົດໄປເນາະ. ອັນນີ້ຕອບໃຫ້ແບບນີ້ເດີ. ຢ່າລືມເດີ ຍາດຕິທຳທັງຫຼາຍທີ່ເຂົ້າມາແລ້ວເນາະ ຜູ້ໃດມີຄຳຖາມກະຄອມເມັນເຂົ້າມາຖາມເອົາໄວ້ ຄັນຕອບທັນມື້ນີ້ກໍຈະຕອບ ຕອບບໍ່ທັນກໍຍົກເປັນມື້ໃໝ່ ແລະກໍຊ່ອຍແຊໄປເປັນທຳມະທານນຳນະ ໃຫ້ຄົນຫຼາຍໆຄົນໄດ້ຮ່ວມກັນສົນທະນາປາໄສເນາະ. ມະນີວອນ ໄຊຍະພອນ ນ້ອມກາບນະມັດສະການພະອາຈານ ສາທຸ. ມຸກດາ ຈັນຄລ້າຍ ນ້ອມກາບອະນຸໂມທະນາ ສາທຸເຈົ້າຂ້າ ສາທຸ. ມາເບິ່ງອີກຄຳຖາມໜຶ່ງ. ຂວັນ ຂວັນ ນະມັດສະການຂ້ານ້ອຍ ພະອາຈານ ຂໍໂອກາດຖາມແດ່ຂ້ານ້ອຍ ການທີ່ເຮົາມີລູກເປັນການສ້າງກຳໃຫ້ຕົວເອງບໍ່? ການທີ່ເຮົາມີລູກເປັນການສ້າງກຳໃຫ້ຕົວເອງບໍ່? ທຳຄວາມເຂົ້າໃຈກຳກ່ອນ. ກຳນີ້ນະ ຈະມີລູກຫຼືບໍ່ມີລູກ ກໍເປັນກຳນະ. ພະພຸດທະເຈົ້າຕັດແບບນີ້ວ່າ ພິກຂຸທັງຫຼາຍ ເຮົາກ່າວເຈຕະນາວ່າເປັນກຳ. ເຈຕະນາຫັງ ພິກຂະເວ ກຳມັງ ວະທາມິ ເຈຕະຍິຕວາ ກຳມັງ ກະໂຣຕິ ກາເຍນະ ວາຈາຍະ ມະນະສາ. ພິກຂຸທັງຫຼາຍ ເຮົາກ່າວເຈຕະນາວ່າເປັນກຳ ເພາະບຸກຄົນຈົງໃຈແລ້ວຈຶ່ງເຮັດກຳດ້ວຍກາຍ ວາຈາ ໃຈ. ສະນັ້ນເຈົ້າຈະມີລູກຫຼືບໍ່ມີລູກ ກຳມັນກໍເກີດຂຶ້ນກັບເຈົ້າຢູ່ ເພາະເຈົ້າມີເຈດຕະນາຢູ່ທຸກເມື່ອເຊື່ອວັນ. ເຈດຕະນາຄິດເລື່ອງນີ້ ດີແດ່ບໍ່ດີແດ່ກໍເປັນກຳດີແດ່ບໍ່ດີແດ່. ເຈດຕະນາເວົ້າເລື່ອງນີ້ ເວົ້າດີແດ່ບໍ່ດີແດ່ກໍເປັນກຳດີແດ່ບໍ່ດີແດ່. ເຈດຕະນາເຮັດອັນນີ້ ກໍເຮັດດີແດ່ບໍ່ດີແດ່ ກໍເປັນທັງກຳດີທັງກຳບໍ່ດີ. ບໍ່ໄດ້ຢູ່ທີ່ເຈົ້າມີລູກຫຼືບໍ່ມີລູກ. ແຕ່ວ່າບາງຄົນເມື່ອມີລູກແລ້ວເນາະ ກໍເປັນເຫດໃຫ້ມີຄວາມຮັກຄວາມຜູກພັນ. ຫາກລູກເຈັບລູກປ່ວຍກໍ ໂອ້ຍ ເສຍອົກເສຍໃຈ ກໍເປັນອະກຸສົນກຳໄປ. ມີຄົນອື່ນມາດ່າມາວ່າມາທຳຮ້າຍລູກຕົວເອງ ກໍອາຄາດພະຍາບາດເຂົາ ໂກດເຄືອງເຂົາ ກໍເປັນກຳຊົ່ວໄປ. ຫາກເຂົາລົ້ມຫາຍຕາຍຈາກ ກໍເສຍອົກເສຍໃຈ ກໍເປັນກຳຊົ່ວອີກ. ອັນນີ້ມັນຈະມີຄວາມຜູກພັນຢູ່ແບບນີ້. ແລະບໍ່ແມ່ນແຕ່ລູກດອກ, ສາມີກໍຕາມ, ພັນລະຍາກໍຕາມ, ພໍ່ແມ່ກໍຕາມ, ມິດສະຫາຍກໍຕາມ, ວັດຖຸເຂົ້າຂອງຢ່າງໃດຢ່າງໜຶ່ງກໍຕາມ, ເຮົາມີແລ້ວເຮົາຍຶດ ຜູກພັນຫວງແຫນ ຍຶດວ່າເປັນຂອງເຮົາ ທຸກແນ່ນອນ, ສ້າງກຳໃໝ່ແນ່ນອນ. ພະພຸດທະເຈົ້າເລີຍບອກວ່າ ພິກຂຸທັງຫຼາຍ, ບຸກຄົນເຂົ້າໄປຍຶດຖືສິ່ງໃດແລ້ວ ຈະບໍ່ເຮັດໃຫ້ເກີດກໍ່ຄວາມທຸກນັ້ນບໍ່ມີເລີຍ. ໄອ້ທຸກເປັນຊື່ຂອງຫຍັງ? ທຸກນີ້ເປັນຊື່ຂອງໂທສະ, ເປັນຊື່ຂອງໂທມະນັດ. ໂທສະເປັນຊື່ຂອງບາບຂອງອະກຸສົນ ຍາດໂຍມເນາະ. ສະນັ້ນມີອີ່ຫຍັງຈະທຸກຍ້ອນອັນນັ້ນ? ມີໂທລະສັບກໍທຸກຍ້ອນໂທລະສັບນີ້ແຫຼະ ແມ່ນບໍ່? ມີລົດກໍທຸກຍ້ອນລົດ, ມີເຮືອນກໍທຸກຍ້ອນເຮືອນ, ມີໄຮ່ນາຕາກ້າກໍທຸກຍ້ອນໄຮ່ນາຕາກ້າ, ມີລູກມີເຕົ້າ ມີພໍ່ມີແມ່ກໍທຸກຍ້ອນສິ່ງນັ້ນ. ຕອນບໍ່ມີກໍທຸກຢາກມີ, ພໍມີມາແລ້ວກໍທຸກດ້ວຍການຮັກສາ, ດ້ວຍການປົນເປື້ອນ, ດ້ວຍການຄຸ້ມຄອງດູແລ. ເມື່ອສູນເສຍໄປກໍຕ້ອງທຸກໂສກພິໄລລຳພັນ. ອັນນີ້ມັນທຳມະດາ. ຕອນເຈົ້າບໍ່ທັນມີຍົດ ເຈົ້າກໍບໍ່ທັນທຸກເພາະຍົດ. ພໍມີຍົດຂຶ້ນມາ ເລີ່ມຢາກຈະຮັກສາຍົດໄວ້ແລ້ວ, ຕ້ອງເຮັດທັງຄວາມດີ ຕ້ອງເຮັດທັງຄວາມຊົ່ວ ຕ້ອງດ່າ ຕ້ອງວ່າ ເປັນຕົ້ນ ມັນກໍທຸກ. ມັນສູນເສຍໄປກໍຕ້ອງທຸກ. ອັນນີ້ຍົກມາແຕ່ເລື່ອງດຽວເດ້ ທຸກເລື່ອງເລີຍທີ່ເຮົາມີແລ້ວ ເຮົາຕ້ອງທຸກຍ້ອນມັນແນ່ນອນ. ຫາກບຸກຄົນໃດໄດ້ຟັງທຳມາແດ່ ໄດ້ພິຈາລະນາໃສ່ໃຈໄວ້ດີແດ່ ເຖິງທຸກກໍຈະບໍ່ທຸກທໍ່ຄົນທີ່ບໍ່ເຄີຍພິຈາລະນາເລີຍ. ການຟັງທຳຈຶ່ງເປັນເລື່ອງທີ່ດີ ຍາດໂຍມ. ການຟັງທຳ ການນຳທຳມະໄປພິຈາລະນາໃສ່ໃຈຢູ່ເລື້ອຍໆ ເປັນເລື່ອງທີ່ດີເນາະ. ຕອບໃຫ້ແບບນີ້ເດີ ມີລູກເປັນການສ້າງກຳບໍ່? ຕອນເຈົ້າຢາກມີມັນກໍເປັນຕັນຫາ ມັນກໍເປັນກຳປະເພດໂລພະໄປເນາະ. ຕອນເຈົ້າມີແລ້ວເຈົ້າຮັກຫວງແຫນ ມັນກໍມີກຳໂຕໃໝ່ເລື້ອຍໆ. ບາງເທື່ອຕ້ອງຂ້າເປັດຂ້າໄກ່ໃຫ້ລູກກິນໄດ໋ ມັນກໍເປັນກຳໂຕນັ້ນແຫຼະ. ບາງເທື່ອຕ້ອງຕົບຕ້ອງຕີຜູ້ອື່ນທີ່ມາທຳຮ້າຍລູກໄດ໋ ກໍເປັນກຳໂຕນັ້ນ. ອັນນີ້ຕອບໃຫ້ໄປນີ້ເດີ ຖ້າຍັງບໍ່ຊັດເຈນກໍຖາມເຂົ້າມາໃໝ່. ນ້ອຍຄຳເພົາ ສາທຸ. ປັດຖະມາມຸດຕາ ສາທຸ. ພຸດທະພັດຕິກາ ນ້ຳທິບເນາະ ກາບນະມັດສະການພະອາຈານ ສາທຸ. ນ້ອງແຕງໂມ ນ້ອມນະມັດສະການພະອາຈານ ຟັງທຳພະອາຈານສຽງຊັດເຈນດີ ຍາດຕິທຳ ວັດປ່າສີດຳດວນເນາະ. ນາງບຸນ ໄຊຍະວົງ ຈະເລີນພອນ ຍາດໂຍມທຸກຄົນທຸກທ່ານເນາະ ທີ່ເຂົ້າມາແລ້ວ ຈະໄດ້ອ່ານຊື່ ຫຼື ບໍ່ໄດ້ອ່ານຊື່ກໍຕາມເດີ. ພໍ່ມັນປູ ກາບນະມັດສະການພະອາຈານ ສາທຸຂ້ານ້ອຍ ສາທຸ. ມາອີກຄຳຖາມໜຶ່ງເນາະ ກອງປະເສີດ ແພງເສນ ພໍ່ອອກຕັ້ງເນາະ ນ້ອມກາບນະມັດສະການພະອາຈານ ຂໍແຊເພື່ອເປັນທຳມະທານ. ຂ້ານ້ອຍຂໍຖາມ ຫຼັງຈາກພະພຸດທະເຈົ້າໄດ້ໄປສະແດງທຳໃຫ້ແມ່ເພິ່ນ ແລ້ວເພິ່ນລົງມາໂລກມະນຸດ ເພິ່ນໄດ້ສະແດງໃຫ້ເຫັນໂລກມະນຸດ ເຫັນເທວະດາ ເຫັນນະລົກແທ້ບໍ່? ປະສົບການພະພຸດທະເຈົ້າໄດ້ສອນຫຼັກທຳຄວາມຈິງຊັດເຈນຫຼາຍ ສາທຸ. ອັນນີ້ນີ້ເນາະ ຖ້າຫາກໃຫ້ອາດຕະມາຕອບເນາະ ອາດຕະມາຈະອ້າງອີງຫຼັກຖານນະ ຈະບໍ່ເວົ້າເອງເນາະ. ຫຼັກຖານເຮົາຕ້ອງເອົາມາແຕ່ໃສ? ກໍຕ້ອງບອກເອົາມາຈາກພະໄຕປິດົກ. ພະໄຕປິດົກນີ້ນະ ມີທັງພຸດທະພົດ ມີທັງຄຳຂອງສາວົກເນາະ. ຢ່າງເຊັ່ນ ພະອານົນເວົ້າກໍເປັນຄຳຂອງສາວົກ ຄືພະອານົນເປັນຕົ້ນນີ້ແຫຼະ. ພະພຸດທະເຈົ້າເວລາສະແດງທຳ ເລື່ອງເລົ່າຕ່າງໆນີ້ນະ ພະອົງບໍ່ເລົ່າເອງ ມີແຕ່ພະສາວົກມາເລົ່າ. ບາງຄັ້ງກໍພະອານົນເລົ່າ ບາງຄັ້ງກໍພະສາລີບຸດ ພະໂມກຄັນລານະເປັນຕົ້ນ ທີ່ໄດ້ໄປກັບພະອົງ ມາເລົ່າໃຫ້ພະອານົນຟັງຕໍ່ ພະອານົນກໍຈື່ເອົາມາແລ້ວກໍມາເລົ່າຕໍ່ນະ. ຫາກເປັນໄປຕາມທີ່ເພິ່ນເລົ່າໄວ້ໃນຄຳພີຕ່າງໆເນາະ ເພິ່ນກໍເລົ່າໄວ້ວ່າ ພະສຳມາສຳພຸດທະເຈົ້າ ຫຼັງຈາກສະແດງອະພິທຳໂປດເທວະດາຊັ້ນດາວະດຶງແລ້ວ ພະສາລີບຸດໄປຮຽນຈາກພະອົງມາແລ້ວ ມື້ທີ່ພະອົງລົງມາຈາກສະຫວັນເນາະ ເພິ່ນເອີ້ນວ່າມື້ພະພຸດທະເຈົ້າເປີດໂລກ ເພິ່ນຢາກໃຫ້ເຫັນຄວາມສັງເວດສະຫຼົດໃຈ ກ່ຽວກັບສັດນະລົກນີ້ຖືກຈາຍົມພິບານນີ້ທໍລະມານແບບໃດ ຢາກໃຫ້ມະນຸດທັງຫຼາຍໄດ້ເຫັນ ແລະ ຢາກໃຫ້ມະນຸດທັງຫຼາຍໄດ້ເຫັນສະຫວັນນຳວ່າມັນເປັນສະຖານທີ່ທີ່ໄດ້ສະເຫວີຍສຸກແບບໃດ. ພະອົງກໍເລີຍອະທິຖານໃຫ້ທັງສາມໂລກ ຄື ເທວະໂລກ, ມະນຸດສະໂລກ ແລະ ອະບາຍນີ້ເຫັນກັນເນາະ ເພື່ອໃຫ້ສັດທັງຫຼາຍໄດ້ເກີດຄວາມສັງເວດສະຫຼົດໃຈ. ເພາະສະນັ້ນເພິ່ນເລີຍເອີ້ນວ່າວັນເທໂວໂລຫະນະເນາະ ວັນເທໂວໂລຫະນະ ວັນທີ່ພະອົງລົງມາຈາກສະຫວັນຊັ້ນດາວະດຶງນັ້ນເນາະ. ແມ່ຂອງເພິ່ນນີ້ໄປເກີດໃນສະຫວັນຊັ້ນດຸສິດ ແຕ່ພະພຸດທະເຈົ້າໄປສະແດງທຳຢູ່ສະຫວັນຊັ້ນດາວະດຶງ. ແມ່ຂອງເພິ່ນໄປເກີດເປັນເທບພະບຸດເດ້ ແລ້ວມາຟັງທຳຢູ່ສະຫວັນຊັ້ນດາວະດຶງ ບັນລຸເປັນພະໂສດາບັນເນາະ. ຄັນຕອບຕາມຫຼັກຖານທີ່ມາໃນພະໄຕປິດົກ ກໍຕອບວ່າມີປາກົດແບບນັ້ນແທ້ ວ່າພະພຸດທະເຈົ້າອະທິຖານໃຫ້ເຫັນກັນລະຫວ່າງເທວະດາ, ມະນຸດ ແລະ ນະລົກເນາະ. ຕອບໃຫ້ແບບນີ້ເດີ. ໃຈທິບພາວັນ ສາທຸ. ເມືອງ ສາທຸ. ຂ້ານ້ອຍຄາໃຈ ບູຮານເພິ່ນວ່າຕາຍໄປໃນ 49 ວັນ ຈຶ່ງຮູ້ວ່າຕົວເອງໄດ້ຕາຍແລ້ວ. ສະນັ້ນດວງວິນຍານໄປຢູ່ໃສຂ້ານ້ອຍ? ອັນນີ້ຕອບຕາມຄວາມເປັນຈິງວ່າ ຄຳເວົ້າຂອງຜູ້ທີ່ເວົ້າມານັ້ນບໍ່ເປັນຄວາມຈິງເນາະ. ຄຳເວົ້ານັ້ນບໍ່ເປັນຄວາມຈິງ. ບຸກຄົນຕາຍແລ້ວກໍຈະຮູ້ວ່າຕົວເອງຕາຍ. ການຕາຍເໝືອນກັບການຫຼັບແລ້ວຕື່ນ. ບໍ່ມີດອກຕ້ອງຖ້າຢູ່ 49 ວັນ 50 ວັນ 100 ວັນ ຈັ່ງຮູ້ຕົວເອງຕາຍ, ບໍ່ແມ່ນແບບນັ້ນ. ຕາຍໄປແລ້ວບໍ່ດົນກໍຮູ້ຕົວເອງ. ເຄີຍມີພະອົງໜຶ່ງ ເພິ່ນກຳລັງເດີນຈົງກົມຢູ່ ເດີນຈົງກົມໄປເດີນຈົງກົມມາ ກຳລັງປາລົບຄວາມພຽນ ປາກົດວ່າເດີນຈົງກົມປາລົບຄວາມພຽນຢູ່ນະ ມໍລະນະພາບໃນຂະນະນັ້ນ. ພໍມໍລະນະພາບແລ້ວກໍປະຕິສົນທິເປັນໂອປະປາຕິກະ ໃຫຍ່ເລີຍ ບໍ່ຕ້ອງມາຢູ່ໃນທ້ອງແມ່ເດ້ ເກີດໃນສະຫວັນຫັ້ນນະ. ເພິ່ນກະຍັງຍ່າງຢູ່ຫັ້ນແຫຼະ ເພິ່ນຍັງບໍ່ຮູ້ວ່າຕົວເອງຕາຍຕອນນັ້ນນະ ຈົນວ່າເທວະດາມາແວດລ້ອມເພິ່ນ ແລະ ເຂົ້າມາຫາເພິ່ນ ເພິ່ນຈຶ່ງຫ້າມວ່າ ຢ່າເຂົ້າມາ ຢ່າເຂົ້າມາ ວ່າຊັ້ນ. ເທວະດາທັງຫຼາຍກໍເລີຍເອົາແວ່ນມາໃຫ້ສ່ອງເບິ່ງ ເຈົ້າມາເປັນເທບພະບຸດແລ້ວໃດ໋ ເຈົ້າບໍ່ແມ່ນພະແລ້ວໃດ໋. ລາວຈຶ່ງຮູ້ຕົວວ່າ ໂອ້ ຂ້ອຍຕາຍແລ້ວ. ກໍບໍ່ໄດ້ໃຊ້ເວລາດົນອີ່ຫຍັງເນາະ ແຄ່ຊ່ວງເວລາແປັບດຽວນະ. ບາງເທື່ອນີ້ຕັ້ງການປາລົບຄວາມພຽນຢູ່ ໃນຂະນະທີ່ຕາຍ ບໍ່ຮູ້ວ່າຕາຍເນາະ ແຕ່ໃຈດີກໍເລີຍໄປເກີດໃນສະຫວັນ. ແຕ່ຕອນນັ້ນກໍຍັງມີຄວາມສຳຄັນໝັ້ນໝາຍວ່າຕົວເອງຍັງບໍ່ທັນໄດ້ຕາຍນະ. ເໝືອນກັບພວກເຮົານອນນະ ບາງເທື່ອນອນຝັນໄປເປັນເລື່ອງເປັນລາວ ແລ້ວລຸກຂຶ້ນມາ ຍັງຄິດວ່າຕົວເອງຢູ່ໃນຄວາມຝັນ ຍັງຍ່າງໄປນີ້ເຮັດຫັ້ນຢູ່. ບາງຄົນ ບ້ານອາດຕະມາເອີ້ນວ່າເຫຼີເນາະ ແບບນັ້ນຊື່ໆເດີ. ຄັນນັ້ນເນາະ ຄົນເຮົາເກີດແລ້ວ ຂໍອະໄພ ຕາຍແລ້ວເກີດເລີຍ ປະຕິສົນທິເລີຍ. ແລ້ວວິນຍານຫັ້ນນະ ມັນບໍ່ໄດ້ເກີດແຄ່ຢ່າງດຽວ ຂັນຫ້າທັງໝົດເກີດ ຮູບ ຮ່າງກາຍ ເວທະນາ ສັນຍາ ສັງຂານ ແລະ ວິນຍານ ປະຕິສົນທິຂຶ້ນມາ ເປັນຮ່າງກາຍໃໝ່ ຈິດໃຈໃໝ່ນະ. ບໍ່ແມ່ນເກີດແຄ່ວິນຍານ ແລະ ວິນຍານລ່ອງລອຍບໍ່ມີນະ. ຄວາມເປັນຈິງແລ້ວບໍ່ມີວິນຍານລ່ອງລອຍ. ເອົ້າ ອາຈານ ທີ່ເຮົາເຫັນຢູ່ນີ້ ເຫັນຢູ່ນັ້ນເດ ບໍ່ແມ່ນເຫັນວິນຍານ ວິນຍານເຫັນບໍ່ໄດ້ ເຫັນແຕ່ຮູບເທົ່ານັ້ນ. ເວລາຕາເຈົ້າເຫັນ ເຈົ້າຈະເຫັນສີ ເຈົ້າຈະເຫັນຮູບ ເຈົ້າບໍ່ມີໂອກາດເຫັນວິນຍານ ເຈົ້າບໍ່ມີໂອກາດເຫັນເວທະນາ ເຈົ້າບໍ່ມີໂອກາດເຫັນສັນຍາ ບໍ່ມີໂອກາດເຫັນສັງຂານ ເຈົ້າຕ້ອງເຫັນຮູບ. ສະນັ້ນ ສິ່ງທີ່ເຈົ້າເຫັນນັ້ນກໍເປັນຮູບ ແຕ່ບາງເທື່ອນະ ເຂົາເປັນເທວະດາ ບາງເທື່ອເຂົາເປັນຍັກ ບາງເທື່ອເຂົາເປັນເປດເນາະ ເຂົາເລີຍເຮັດໃຫ້ເຈົ້າເຫັນໄດ້ສ່ຳຫັ້ນ. ເຈົ້າກໍເລີຍເຂົ້າໃຈໄປເອງວ່າ ເອີ ນີ້ຄືວິນຍານ ນີ້ຄືວິນຍານ. ເຈົ້າຄິດເອງ ເຈົ້າບໍ່ໄດ້ເຂົ້າໃຈຄວາມເປັນຈິງວ່າວິນຍານມັນບໍ່ຢູ່ລອຍໆ ມັນຕ້ອງຕັ້ງອາໄສຢູ່ຮູບ. ເວັ້ນເສຍແຕ່ພວກພົມຊັ້ນອະຮູບພົມທີ່ບໍ່ມີຮູບພຸ້ນ ຈັ່ງບໍ່ຕ້ອງອາໄສຢູ່ຮູບ. ສະນັ້ນເນາະ ອັນນີ້ໃຫ້ທຳຄວາມເຂົ້າໃຈໃໝ່ເດີ ທຳຄວາມເຂົ້າໃຈໃໝ່. ຕາດຳ ພູວົງສີ ຍາດຕິທຳເມືອງປາກລາຍ ໄພບູນ ແກ້ວຈັນທະລາ ໂອ້ ຍາດຕິທຳໜອງບົກ ບໍ່ເຫັນເຂົ້າມາເບິ່ງໄລຟ໌ສົດດົນແລ້ວເນາະ. ປານນີ້ ໝານປານນີ້ ນ້ອມນະມັດສະການດ້ວຍຄວາມເຄົາລົບ ສາທຸເດີ ຍາດຕິທຳເມືອງທາງເຊໂນເນາະ. ແກ້ວ ເສົາແກ້ວ ນະມັດສະການ ຕິດຕາມທຸກວັນ ຝັ່ງໄທລຳປາງ ເຈົ້າຂ້າ ຈະເລີນພອນ ຂໍໃຫ້ມີຄວາມສຸກຄວາມຈະເລີນ. ບີ ແກ້ວຄຳພັນ ສາທຸ ພະອາຈານ ຂ້ານ້ອຍຂໍຖາມ ການທີ່ເຮົາເຈັບປວດຕະຫຼອດເວລາ ມັນເປັນກຳຈາກອັນໃດ? ຕອບວ່າບໍ່ຮູ້ ເພາະບໍ່ມີຜູ້ໃດສາມາດຮູ້ໄດ້ຂະໜາດນັ້ນດອກເນາະ ນອກຈາກພະພຸດທະເຈົ້າ. ເພິ່ນເລີຍບອກວ່າເລື່ອງກຳນີ້ນະ ເປັນອະຈິນໄຕ ເປັນສິ່ງທີ່ບໍ່ຄວນຄິດ. ອະຈິນໄຕມີຫຼາຍຢ່າງເດ້ ໂລກ ສັດໂລກນີ້ກໍເປັນອະຈິນໄຕ. ພຸດທະຄຸນ ຄຸນຂອງພະພຸດທະເຈົ້ານີ້ນະ ເລື່ອງຂອງພະພຸດທະເຈົ້າເປັນອະຈິນໄຕ. ຊານກໍເປັນອະຈິນໄຕ ກຳກໍເປັນອະຈິນໄຕ ບໍ່ມີຜູ້ໃດສາມາດຮູ້ໄດ້. ເຮົາໄດ້ແຕ່ສັນນິຖານຕາມທີ່ພະພຸດທະເຈົ້າສະແດງໄວ້ໃນພະໄຕປິດົກນັ້ນແຫຼະວ່າ ບຸກຄົນໃດມັກບຽດບຽນສັດອື່ນດ້ວຍໄມ້ຄ້ອນກ້ອນດິນເປັນຕົ້ນ ເຂົາຍຶດຖືກຳນັ້ນຢ່າງໜຽວແໜ້ນ, ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ຫຼັງຈາກເຂົາກັບມາເກີດເປັນມະນຸດອີກ ເຂົາຍ່ອມເປັນຜູ້ມີໂລຄາພະຍາດຫຼາຍ. ນີ້ແຫຼະມານົບເຫດໃຫ້ມີໂລກຫຼາຍ, ຂໍ້ປະຕິບັດອັນເປັນເຫດໃຫ້ມີໂລກຫຼາຍ. ບຽດບຽນສັດ ແຕ່ບໍ່ຮູ້ວ່າບຽດບຽນສັດໂຕໃດ, ບຽດບຽນຕອນໃດເຮົາບໍ່ຮູ້ໄດ້. ແຕ່ວ່າມັນເປັນໂທດຂອງການບຽດບຽນສັດແນ່ນອນ. ພະພຸດທະເຈົ້າເລີຍບອກວ່າ ໂທດຂອງການບຽດບຽນສັດຢ່າງເບົາທີ່ສຸດ ເຈົ້າເກີດມາເປັນມະນຸດ ເຈົ້າຈະມີໂລກໄພໄຂ້ເຈັບຫຼາຍ. ບາງໂລກນີ້ຮັກສາບໍ່ຫາຍພ້ອມນະ, ບາງໂລກນີ້ຮັກສາບໍ່ຫາຍພ້ອມເດີ. ຕອບໃຫ້ແບບນີ້ເດີ. ສຽງຕ້ອຍ ນ້ອມນະມັດສະການພະອາຈານ ສາທຸ. ທອງໃບ ສີວິໄລ ໂດຍແມ່ນ ແມ່ນອນ ຂອບໃຈທີ່ສົ່ງທຳມະໃຫ້ຟັງ ແຕ່ທຳມະດາຂ້ານ້ອຍຕິດຕາມທຸກມື້ຢູ່ແລ້ວ ຂອບໃຈ. ເພິ່ນເວົ້າກັບໃຜເພິ່ນອັນນີ້ ແມ່ຕູ້ທອງໃບ. ພາທຳສັນເທຍ ສາທຸ ຈະເລີນພອນເດີ ຍາດຕິທຳສູ່ຄູ່ສູ່ຄົນເດີ. ໄຊສະໝຸດ ສີສະໝຸດ ນ້ອມກາບນະມັດສະການພະອາຈານ ສາທຸ. ໂດຍ ສາທຸພະອາຈານ ແລ້ວຖ້າຕົ້ນໂພທີ່ຂ້ານ້ອຍໄດ້ຕັດນັ້ນເປັນເຊື້ອສາຍຂອງຕົ້ນສີມະຫາໂພທີ່ຂ້ານ້ອຍຕ້ອງເຮັດແນວໃດ? ຫາກວ່າພໍ່ອອກນະບໍ່ໄດ້ມີເຈດຕະນາຈະທຳຮ້າຍ ບໍ່ໄດ້ຮູ້ອີກວ່າມັນເປັນຕົ້ນສີມະຫາໂພ ຄິດວ່າມັນເປັນຕົ້ນໄມ້ທຳມະດາທົ່ວໄປ ເຈດຕະນາຂອງພໍ່ອອກມັນບໍ່ໄດ້ເປັນເຈດຕະນາຊົ່ວເດ້. ເມື່ອບໍ່ໄດ້ເປັນເຈດຕະນາທີ່ບໍ່ດີ ມັນກໍບໍ່ໄດ້ເປັນກຳຊົ່ວເນາະ. ແຕ່ຖ້າຫາກວ່າ ໂອ້ ເຈດຕະນາບໍ່ດີ ວ່າມັນເປັນເຈດີ ຮູ້ຢູ່ລະ ຝືນທຳຮ້າຍ ອັນນັ້ນມັນກໍຈະຄ່ອຍເປັນກຳຊົ່ວ. ແຕ່ຫາກພໍ່ອອກບໍ່ສະບາຍໃຈ ພໍ່ອອກກໍຂໍຂະມາລາໂທດໄປເນາະ ນຳສິ່ງຂອງຈັກຢ່າງໜຶ່ງໄປຫົດຕົ້ນສີມະຫາໂພ ຢູ່ວັດໃດວັດໜຶ່ງກໍຕາມ ອັນເປັນຕົ້ນສີມະຫາໂພເຊື້ອສາຍຂອງຕົ້ນໂພຕັດສະຮູ້ນັ້ນ ເອົານົມບໍ ປະສົມນ້ຳໄປຫົດຕົ້ນໂພບໍ ເອົານ້ຳຫອມໄປສີດ ແລ້ວກະຂໍຂະມາລາໂທດ ແລ້ວກະແລ້ວດອກເນາະ ບໍ່ໄດ້ເປັນອີ່ຫຍັງຂະໜາດນັ້ນ. ທີ່ເພິ່ນບອກວ່າການຕັດຕົ້ນໂພເປັນໂທດຫຼາຍເໝືອນອະນັນຕະລິຍະກຳ ໝາຍເຖິງຕັດຕົ້ນໂພອັນເປັນຕົ້ນໂພຕັດສະຮູ້ ຫຼື ເຊື້ອສາຍຂອງຕົ້ນໂພຕັດສະຮູ້ນັ້ນພຸ້ນເນາະ. ຟອງສະໝຸດ ແກ້ວມະນີວົງ ອໍ ແມ່ອອກດີເນາະ ກາບນະມັດສະການພະອາຈານ ສາທຸເດີ. ໄກ້ພອນ ສາທຸ ອະນຸໂມທະນາ ຈະເລີນພອນ. ຕຸກຫອມ ໂພໄຊ ນ້ອມນະມັດສະການພະອາຈານ ສາທຸ. ດອກເຕີ ຄຳໄພ ຈິດຕະລາດ ນ້ອມນະມັດສະການພະອາຈານແຊມ ສາທຸ ຈະເລີນພອນ. ວົງເດືອນ ທຳມະວົງ ນ້ອມກາບພະອາຈານ ສາທຸ ສາທຸ ສາທຸ. ຟັງທຳພະອາຈານທຸກວັນ ຈິດໃຈສະຫງົບຊາບຊຶມທຳມະຫຼາຍຂຶ້ນກະນ້ອຍ ສາທຸເດີ ອະນຸໂມທະນາບຸນນຳ. ພອນສະຫວັນ ດາລາສະຫວັດ ແຈ່ມແຈ້ງແລ້ວພະອາຈານ ຕັດຄລິບທີ່ຂ້ານ້ອຍຖາມລົງແດ່ ຈະແຊຕໍ່ເປັນທຳມະທານ ເພື່ອຜູ້ຍັງບໍ່ເຂົ້າໃຈ ແລະ ທຳບຸນເພື່ອໃຫ້ຜູ້ລ່ວງລັບໄປໄດ້ອະນຸໂມທະນາຕາມຖານະຂອງເຂົາທີ່ຈະໄດ້ຮັບ ສາທຸ. ອາດຕະມາບໍ່ຄ່ອຍໄດ້ຕັດເນາະ ສ່ວນຫຼາຍແລ້ວກໍມີຜູ້ທີ່ເຂົາເຈົ້າຟັງໃນໄລຟ໌ສົດນະ ເຂົາເຫັນວ່າ ຄລິບນີ້ເປັນປະໂຫຍດແນວນີ້ ເຂົາກໍໄປຕັດເອງລົງເອງ. ອາຈານບໍ່ຄ່ອຍມີເວລາ ເພາະວ່າແຕ່ລະມື້ກໍໄດ້ສອນ ໄດ້ເຮັດກິດຕ່າງໆນະ ກໍບໍ່ຄ່ອຍມີເວລາໄປຕັດເນາະ. ຄັນຜູ້ໃດສະດວກກໍໄປຕັດເດີ ຕັດເອົາໄປເຜີຍແຜ່ຕໍ່ ອັນໃດຄິດວ່າມີປະໂຫຍດກໍເອົາໄປເຜີຍແຜ່ຕໍ່ໄດ້. ຈັນສຸດາ ຈັນທາມີນາວົງ ນ້ອມນະມັດສະການພະອາຈານ ສາທຸ. ຕຸ້ຍ ວັນນິດາ ກາບນະມັດສະການພະອາຈານ ສາທຸເດີ. ແສນດີ ມະນີວົງ ກາບນະມັດສະການຂ້ານ້ອຍພະອາຈານ ຢູ່ອາເມລິກາ ສຽງແຈ້ງດີຂ້ານ້ອຍ ສາທຸ. ຈະເລີນພອນເດີ ໂຍມແມ່ແສນດີ. ແມ່ນ້ອຍອິນທະຈັກ ຮອດວຽງໄວນໍ ຍາດຕິທຳທ່າແຂກ ເພິ່ນເປັນເຈົ້າພາບສ້າງກຸຕິຖວາຍແກ່ຄະນະສົງ ທີ່ຈະຖວາຍວັນທີ 4 ນີ້ແຫຼະເນາະ ຖວາຍວັນທີ 4 ວັນທີ 5 ນີ້ ທີ່ຈະມີງານສົມໂພດນີ້ ແລ້ວກະເພິ່ນຖວາຍພະໄຕປິດົກຊຸດໜຶ່ງ ແລ້ວກະຕູ້ໃສ່ພະໄຕປິດົກ. ອັນນີ້ກະອະນຸໂມທະນາບຸນນຳເພິ່ນເດີ ທ່ານໃດທີ່ຮັບຮູ້ແລ້ວກະອະນຸໂມທະນາບຸນນຳເພິ່ນ. ກອງມະນີຈັນດາວ ນະມັດສະການຂ້ານ້ອຍ ເວລາກັບກັນ ທາງພີ້ເປັນກາງຄືນ ທາງບ້ານເຮົາເປັນມື້ຄືນ ສາທຸ ແຈ້ງດີຢູ່. ໂອ້ ຂໍອະໄພ ທາງພີ້ເປັນກາງເວັນ ທາງບ້ານເຮົາເປັນກາງຄືນ. ອໍ ຈະເລີນພອນ ສາທຸ. ມາຕໍ່ເນາະ ສີສະໝຸດ ແກ້ວອະລຸນໄຊ ຍາດຕິທຳທາງອັດຕະປື ເບິ່ງຊົງນີ້ເນາະ. ສາທຸພະອາຈານ ຂ້ານ້ອຍຂໍໂອກາດຖາມ ໜຶ່ງ ຜູ້ທີ່ເຂົ້າໃຈເລື່ອງນາມຮູບຜິດ ຈະຍັງບັນລຸທຳຂັ້ນໂສດາບັນໄດ້ບໍ່ຂ້ານ້ອຍ? ສອງ ຖ້າຫາກໄດ້ອະລິຍະບຸກຄົນຂັ້ນຕົ້ນຄືໂສດາບັນແລ້ວ ຈະຍັງມາເຂົ້າໃຈຜິດເລື່ອງຂັນຫ້າຢູ່ບໍ່ຂ້ານ້ອຍ? ພະໂສດາບັນນີ້ເຂົາຮູ້ຫຍັງຮູ້ຫວາ? ເຂົາຮູ້ອັນໃດເປັນຮູບ ອັນໃດເປັນນາມ ສົມບູນແລ້ວ. ຄວາມເຫັນຜິດວ່າເປັນໂຕເປັນຕົນ ເປັນບຸກຄົນເຮົາເຂົາບໍ່ມີແລ້ວ ແລະ ປະຕິດຈະສະໝຸບບາດເຂົາເຂົ້າໃຈສົມບູນແລ້ວ. ການທີ່ເຂົາຈະແຍກຮູບແຍກນາມບໍ່ອອກນັ້ນບໍ່ມີດອກເນາະ. ບຸກຄົນຈະຕັດສະຮູ້ຕ້ອງຮູ້ອະລິຍະສັດສີ່. ອະລິຍະສັດສີ່ຄືຫຍັງລະ? ທຸກ, ເຫດເກີດທຸກ, ເຫດດັບທຸກ ແລະ ທາງດັບທຸກ. ເຫດເກີດທຸກຄືຫຍັງ? ເຫດທຸກຄືຫຍັງ? ເຫດເກີດທຸກຄືຫຍັງ? ທຸກຄືຂັນຫ້າ. ເຂົາກໍຕ້ອງຮູ້ວ່າຂັນຫ້າຄືຫຍັງ? ຄືຮູບ, ຮ່າງກາຍ, ເວທະນາ, ສັນຍາ, ສັງຂານ, ວິນຍານ ອັນນັ້ນເນາະ. ເຂົາຕ້ອງເຂົ້າໃຈຖືກ ຄວາມເຫັນຕ້ອງຕົງ ຄວາມເຫັນຕ້ອງຕົງເນາະ. ຄັນຍັງເຫັນຮູບເປັນນາມ ຍັງເຫັນນາມເປັນຮູບຢູ່ນີ້ ຄືຊິບໍ່ແມ່ນໂສດາບັນດອກເນາະ. ຄັນຊັ້ນພະໂສດາບັນກໍຕ້ອງເຂົ້າໃຈເລື່ອງນາມຮູບ ເພາະຮູ້ແຈ້ງກໍຮູ້ແຈ້ງຄວາມເປັນຈິງຂອງນາມຮູບຕາມຄວາມເປັນຈິງ ແຕ່ອາດຈະບໍ່ເຂົ້າໃຈບັນຍັດບາງຢ່າງເປັນໄປໄດ້ ບໍ່ເຂົ້າໃຈບັນຍັດຫັ້ນນະ ວ່າເພິ່ນບັນຍັດວ່າອີ່ຫຍັງ ບັນຍັດສິ່ງນີ້ ນາມອັນນີ້ເພິ່ນບັນຍັດວ່າອີ່ຫຍັງ ອາດຈະເປັນໄປໄດ້ ແຕ່ວ່າເຂົ້າໃຈນາມຜິດຮູບຜິດນີ້ບໍ່ມີເນາະ. ຕອບໃຫ້ເປັນນີ້ເດີ. ສຸພັດຕາ ສະຂຸມາ ນ້ອມນະມັດສະການພະອາຈານ ຕໍ່ເນື່ອງຈາກຄຳຖາມກ່ອນໜ້ານີ້ທີ່ອາຈານໄດ້ຕອບໄປວ່າ ຄົນເຮົາເມື່ອຕາຍໄປຈະຮູ້ໄດ້ບໍ່ວ່າຕົວເອງຕາຍ? ຂ້ານ້ອຍຂໍຖາມແດ່ວ່າ ເມື່ອຄົນເຮົາຕາຍແລ້ວ ຫຼັງຈາກໄປສູ່ພົບຄະຕິຕາມບຸນກຳຂອງແຕ່ລະຄົນ ຕາມທີ່ອາຈານກ່າວ, ຈິດຂອງຄົນນັ້ນຍັງຈື່ພົບຊາດຕອນທີ່ຍັງບໍ່ໄດ້ເສຍຊີວິດໄດ້ບໍ່? ກໍຕອບວ່າຈື່ໄດ້ເນາະ, ໂດຍສະເພາະໄປປະສົບຄວາມທຸກຄືເປັນເຜດນີ້ນະ. ເມື່ອປະສົບຄວາມທຸກເປັນເຜດເປັນສັດນະລົກນີ້ ກໍຈື່ໄດ້ຫັ້ນແຫຼະວ່າ ໂອ້ຍ ຕົວເອງເຮັດກຳຊົ່ວອັນໃດຈຶ່ງມາປະສົບທຸກແບບນີ້ ຈຶ່ງຕ້ອງຕົກນະລົກ ຈຶ່ງຕ້ອງເປັນເຜດ, ເຂົາກໍຈະລະລຶກຊາດໄດ້. ແມ້ແຕ່ໄປເກີດເປັນເທວະດາຄືກັນ ກໍຈະລະລຶກຊາດໄດ້. ມີແຕ່ພວກເຮົານີ້ແຫຼະທີ່ມາເກີດເປັນມະນຸດເນາະ, ທີ່ມາເກີດເປັນມະນຸດ. ພໍເກີດເປັນມະນຸດແລ້ວຢູ່ໃນທ້ອງແມ່ດົນແລ້ວ ກໍຍັງພໍລະລຶກໄດ້ເດ້. ແຕ່ເມື່ອອອກມາຈາກທ້ອງພໍ່ທ້ອງແມ່ແລ້ວ ເຫັນຮູບ ຟັງສຽງ ດົມກິ່ນ ຊິມລົດຊາດ ໄດ້ສຳຜັດ ນຶກເຖິງສິ່ງນີ້ສິ່ງນັ້ນ ອາລົມຫຼາຍຂຶ້ນ. ຈິດໃຈກໍໄປຮູ້ອາລົມຫຼາຍຂຶ້ນ. ເມື່ອຈິດໃຈຮູ້ອາລົມຫຼາຍຂຶ້ນ ກິເລດຄືກາມະ ຊັນທະ ພະຍາບາດ ເປັນຕົ້ນນີ້ນະ ທີ່ເອີ້ນວ່ານິວອນລະທຳ ມັນກໍມາກຸ້ມລຸມຈິດໃຈ. ເມື່ອນິວອນລະທຳມັນກຸ້ມລຸມຈິດໃຈ, ຈິດໃຈມັນກໍເສົ້າໝອງ. ເມື່ອຈິດໃຈເສົ້າໝອງ ກໍລະລຶກອີ່ຫຍັງບໍ່ໄດ້ ບາດນີ້ສະຕິມັນບໍ່ມາ ແບບນີ້ເນາະ. ວິໄລພອນ ຈັນທະລັງສີ ກາບນະມັດສະການຂ້ານ້ອຍ ສາທຸ. ແມ່ເບີຊິວະ ແກ້ວເມືອງເໜືອ ຈະເລີນພອນ ສາທຸເດີ. ນິມົນທ່ານພະອາຈານ ໂຍມກອງ ມະນີຈັນ ແມ່ອອກດາວເນາະ ຍາດຕິທຳທາງອາເມລິກາພຸ້ນແຫຼະ. ນິມົນພະອາຈານຊ່ວຍຊີ້ແຈງອະທິບາຍເລື່ອງຄວາມກະຕັນຍູກັບການເຊື່ອຟັງຜູ້ມີອຸປະກາລະຄຸນ. ເປັນກະຕັນຍູ ແລະ ເຊື່ອຟັງແມ່ພໍ່ ມັນແຕກຕ່າງກັນແບບໃດ? ຂ້ານ້ອຍຢາກໃຫ້ຫຼາຍໆທ່ານທີ່ກະຕັນຍູ ແລະ ເຊື່ອຟັງໄດ້ເຂົ້າໃຈແຈ່ມແຈ້ງລະຫວ່າງຄວາມກະຕັນຍູກັບການເຊື່ອຟັງໃຫ້ຖືກຕ້ອງ. ສາທຸ. ແລະ Happy Birthday ຍ້ອນຫຼັງເດີຂ້ານ້ອຍ. ຂໍໃຫ້ພະອາຈານມີຄວາມສຸກ ປາສະຈາກທຸກທັງປວງ. ສາທຸ. ຈະເລີນພອນ. ເພິ່ນຖາມວ່າ ຄວາມກະຕັນຍູກັບຄວາມເຊື່ອຖ້ອຍຟັງຄຳນີ້ນະ ມັນຕ່າງກັນບໍ່? ກະຕັນຍູແປວ່າຫຍັງ? ກະຕັນຍູ ພາສາບາລີເພິ່ນໃຊ້ຄຳວ່າ ກະຕັນຍູ ຫຼື ກະຕັນຍູຕາ. ກະຕັນຍູແປວ່າຮູ້ສິ່ງທີ່ຄົນອື່ນເຮັດແກ່ຕົນ, ບໍ່ລືມບຸນຄຸນຄົນອື່ນ, ເວົ້າງ່າຍໆກໍແລ້ວກັນເນາະ. ພໍ່ແມ່ມີບຸນຄຸນແກ່ເຮົາບໍ? ອ້າຍເອື້ອຍນ້ອງມີບຸນຄຸນແກ່ເຮົາບໍ? ເພື່ອນມິດສະຫາຍມີບຸນຄຸນແກ່ເຮົາ, ໄດ້ໃຫ້ສິ່ງນີ້ແກ່ເຮົາ, ໄດ້ເຮັດສິ່ງນັ້ນແກ່ເຮົາ, ໄດ້ປະຄົບປະຫງົມເຮົາເປັນຕົ້ນ. ອັນນີ້ເອີ້ນວ່າຮູ້ບຸນຄຸນເນາະ. ບາງເທື່ອເພິ່ນເພີ່ມຄຳວ່າ ກະຕະເວທິຕາ ເຂົ້າໄປ, ແປວ່າສະແດງຕອບ. ເມື່ອຮູ້ບຸນຄຸນແລ້ວກໍສະແດງຕອບ, ຍ້ອງຍໍສັນລະເສີນຜູ້ມີພະຄຸນບໍ? ຫຼືວ່າໃຫ້ສິ່ງນີ້ເຮັດສິ່ງນັ້ນຕໍ່ຜູ້ມີພະຄຸນບໍ? ນີ້ເອີ້ນວ່າສະແດງຕອບ. ເວົ້າລວມກັນກໍຄື ກະຕັນຍູກະຕະເວທີ ຫຼື ກະຕະເວທິຕາ. ສ່ວນການເຊື່ອຟັງບາດນີ້ ໄອ້ການເຊື່ອຟັງນີ້ນະ ບາງສິ່ງບາງຢ່າງເນາະ, ບາງສິ່ງບາງຢ່າງນີ້ ຜູ້ທີ່ມີພະຄຸນຫັ້ນນະ ເຮັດບໍ່ຖືກ, ພາເຮັດບໍ່ຖືກ, ພາເວົ້າບໍ່ຖືກ, ພາຄິດບໍ່ຖືກ, ກໍບໍ່ຈຳເປັນຕ້ອງເຊື່ອເນາະ, ກໍບໍ່ຈຳເປັນຕ້ອງຟັງເດ້. ແຕ່ກະບໍ່ຈຳເປັນຕ້ອງໄປໂຕ້ຖຽງ, ບໍ່ຈຳເປັນຕ້ອງໄປໂຕ້ຖຽງ, ບໍ່ເຊື່ອຟັງກໍບໍ່ຈຳເປັນຕ້ອງໄປໂຕ້ຖຽງເນາະ, ບໍ່ເອົາມາປະພຶດປະຕິບັດຕາມກໍຢ່າເນາະ, ແຕ່ກໍບໍ່ຈຳເປັນຕ້ອງໄປໂຕ້ຖຽງ. ສະນັ້ນ ເຖິງແມ່ນວ່າເພິ່ນຈະມີຄຸນຕໍ່ເຮົາກໍຕາມ, ຄັນເພິ່ນຊັກຊວນໃຫ້ຂ້າສັດ, ໃຫ້ລັກຊັບ, ໃຫ້ປະພຶດຜິດໃນກາມ, ໃຫ້ເວົ້າຕົວະ, ໃຫ້ດື່ມນ້ຳເມົາ, ກໍບໍ່ແມ່ນວ່າເຮົາຕ້ອງໄປຟັງຄວາມເພິ່ນ, ໄປເຊື່ອຖ້ອຍຟັງຄຳເພິ່ນ, ເຮັດຕາມເພິ່ນ, ກໍບໍ່ແມ່ນຈັ່ງຊັ້ນ ກະຕັນຍູຄືຮູ້ຄຸນເປັນສິ່ງທີ່ດີແລ້ວ ເຮົາກໍບໍ່ໄປທຳຮ້າຍຄົນມີພະຄຸນກັບເຮົາກໍພໍ ແຕ່ບໍ່ໄດ້ໝາຍຄວາມວ່າເຮົາຕ້ອງເຮັດຕາມທຸກສິ່ງທຸກຢ່າງ. ແຕ່ເວລາເພິ່ນເວົ້າເພິ່ນວ່າອັນໃດເປັນຄຸນງາມຄວາມດີ ເຮົາກໍຄວນເຊື່ອຖ້ອຍຟັງຄຳເພິ່ນນັ້ນແຫຼະ ເຮັດຕາມເພິ່ນໄດ້ກໍດີ. ອັນໃດເຮົາເຮັດຕາມບໍ່ໄດ້ ບໍ່ຖືກຈະລິດເຮົາບໍ ຫຼືອີ່ຫຍັງຕ່າງໆ ເຮົາກໍຕ້ອງເບິ່ງເນາະ ຕ້ອງເບິ່ງວ່າດີບໍ່ ສິ່ງທີ່ເພິ່ນແນະນຳບອກກ່າວຫັ້ນນະ ເປັນຄວາມດີ ຫຼືເປັນຄວາມຊົ່ວນະ. ກະຕັນຍູບໍ່ໄດ້ໝາຍຄວາມວ່າຕ້ອງເຊື່ອຟັງທຸກສິ່ງທຸກຢ່າງ. ກະຕັນຍູກໍຄືຮູ້ລະລຶກໄດ້ຢູ່ສະເໝີວ່າເພິ່ນໄດ້ເຮັດສິ່ງທີ່ດີໆ ໄດ້ໃຫ້ສິ່ງທີ່ດີໆຕໍ່ເຮົາ ຈັ່ງຊີ້ເອີ້ນວ່າກະຕັນຍູເນາະ. ພອນວິໄລ ລັດສະວົງ ນ້ອມກາບພະອາຈານ ຂ້ານ້ອຍ ສາທຸເດີ. ຄຳດີ ວົງດາລາ ນ້ອມກາບພະອາຈານ ຈະເລີນພອນ ອະນຸໂມທະນາບຸນນຳ. ມາເບິ່ງຄຳຖາມຕໍ່ໄປເນາະ. ໜູຄຳບານເຮຮາ ກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ພະອາຈານ ຖ້າຄົນເຮົານີ້ເກີດຄວາມເບື່ອໜ່າຍ ຈະເຮັດແບບໃດນໍ ຂ້ານ້ອຍ? ເບື່ອໜ່າຍມີຫຼາຍຢ່າງເດ້ ເບື່ອໜ່າຍນີ້ ເບື່ອໜ່າຍ ຄາຍກຳໜັດບໍ? ເຫັນວ່າການວຽນວ່າຍຕາຍເກີດໃນສັງສາລະວັດນີ້ ໂອ້ຍ ມີແຕ່ທຸກເນາະ. ເບື່ອໜ່າຍແບບນີ້ຫັ້ນດີ ເອີ້ນວ່າປັນຍາເກີດຂຶ້ນ. ໃນເບື່ອໜ່າຍແບບນີ້ ສະຕິປັນຍາມັນເກີດຂຶ້ນລະຮູ້ເບື່ອໜ່າຍ. ໄອ້ຄຳວ່າເບື່ອໜ່າຍໃຊ້ຊື່ໆ ແຕ່ເປັນລັກສະນະຂອງປັນຍາ. ແຕ່ຫາກເຮົາທໍ້ແທ້ທໍ້ຖອຍ ບໍ່ຢາກຈະເຮັດອີ່ຫຍັງ ຮູ້ສຶກວ່າມັນເປັນສິ່ງທີ່ໜ້າລັງກຽດ ເປັນສິ່ງທີ່ມັນຂັດຂ້ອງອີ່ຫຍັງໄປໝົດ. ອັນນີ້ເອີ້ນວ່າທໍ້ແທ້ທໍ້ຖອຍ ອັນນີ້ເອີ້ນວ່າທໍ້ແທ້ທໍ້ຖອຍເນາະ ຫຼືເຮົາມັກເອີ້ນມັນວ່າຖີນະມິດທະນັ້ນແຫຼະ ຄວາມທໍ້ແທ້ທໍ້ຖອຍໃຈ ຄວາມເຊື່ອງຊຶມຫົດຫູ່ ບໍ່ຢາກຈະເຮັດການງານສິ່ງໃດສິ່ງໜຶ່ງເລີຍ. ໄອ້ແບບນັ້ນເຮົາກໍຕ້ອງປັບໃຈເນາະ ຕ້ອງພະຍາຍາມປາລົບສັງເວຄະທຳ. ແມ່ນຫຍັງລະຄືສັງເວຄະທຳ? ນີ້ແຫຼະ ຄືການວຽນຕາຍວຽນເກີດນີ້ແຫຼະ ຄວາມແກ່ ຄວາມເຈັບ ຄວາມຕາຍ ຄວາມໂສກເສົ້າເສຍໃຈ ພິໄລລຳພັນ ຄວາມພັດພາກຈາກຂອງຮັກ ພົບພໍ້ສິ່ງທີ່ບໍ່ໜ້າພໍໃຈ ຫຼືວ່າອະບາຍ ທຸກຄະຕິ ວິນິບາດ ນະລົກນີ້ນະ. ຫາກເຮົາທໍ້ແທ້ທໍ້ຖອຍຢູ່ແບບນີ້ນີ້ນະ ເຮົາຕ້ອງຍັງວຽນວ່າຍຕາຍເກີດໃນສັງສາລະວັດໄດ໋. ເຮົາຕ້ອງເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກໄດ໋. ຄົນທໍ້ແທ້ທໍ້ຖອຍນີ້ຄືຄົນບໍ່ມີສະຕິ ບໍ່ມີປັນຍາເດ້ ມັນຕ້ອງປະສົບທຸກເດ້. ເຮົາກໍຕ້ອງປຸກໃຈຕົວເອງໃຫ້ສັງເວຄະທຳມັນມາຢູ່ໃນໃຈເຮົາເລື້ອຍໆ ເອົາຈິດເຮົາໄປກຳນົດສັງເວຄະທຳເລື້ອຍໆ ແລ້ວພວກເຮົາກໍຈະຮຶດຂຶ້ນມາໄດ້ເນາະ. ຄັນບໍ່ມີສັງເວຄະທຳຈັ່ງໃດກໍໄປໃສບໍ່ລອດນະ. ແຕະເຊືອດວົງສາ ນ້ອມກາບພະອາຈານ ຕິດຕາມຢູ່ ຟັງຢູ່ໜອງບົກ ສາທຸເດີ. ຟ້າໃສ ນ້ອມນະມັດສະການພະອາຈານ ສາທຸ. ໝີ ໄຊຍະກອງ ສາທຸ. ຫອມ ຄຳວິໄລ ສາທຸ ພະອາຈານແຊມ ຂ້ານ້ອຍຂໍໂອກາດຖາມ ເມື່ອຮອດວັນສິນແລ້ວ ເຮົາຢາກໃສ່ບາດ ແຕ່ບ້ານທີ່ເຮົາຢູ່ບໍ່ມີວັດ ແລ້ວເຮົາໄດ້ແຕ່ແຜ່ເມດຕາໃຫ້ສັບພະສັດທັງຫຼາຍ ຊິໄດ້ອານິສົງບໍ່ຂ້ານ້ອຍ? ອະນຸເຄາະຕອບໃຫ້ຂ້ານ້ອຍຫາຍສົງໄສແດ່. ດຽວນີ້ຄົນລາວເຮົານີ້ເຂົ້າໃຈຄຳວ່າແຜ່ເມດຕາກັບອຸທິດສ່ວນກຸສົນນີ້ສັບສົນກັນເນາະ. ແຜ່ເມດຕາກັບອຸທິດສ່ວນກຸສົນນີ້ແຕກຕ່າງກັນ. ອຸທິດສ່ວນກຸສົນໝາຍເຖິງວ່າເຈົ້າເຮັດບຸນຢ່າງໃດຢ່າງໜຶ່ງ ຢ່າງເຊັ່ນໃຫ້ທານບໍ, ຮັກສາສິນບໍ, ຫຼືຟັງທຳມາ, ບຸນເກີດຂຶ້ນກັບເຈົ້າແລ້ວ. ເຈົ້າຕ້ອງຄ່ອຍແບ່ງບຸນນັ້ນໃຫ້ຄົນອື່ນ, ເອີ້ນວ່າອຸທິດສ່ວນກຸສົນ. ຂ້ອຍຂໍແບ່ງບຸນນີ້ໃຫ້ພໍ່ໃຫ້ແມ່ເດີ, ໃຫ້ຍາດຕິກາວົງສາເດີ, ໃຫ້ເທວະບຸດເທວະດາເດີ, ມີສ່ວນບຸນນຳຂ້ອຍເດີ. ອັນນີ້ເອີ້ນວ່າການອຸທິດບຸນ ຫຼືແບ່ງບຸນ. ສ່ວນການແຜ່ເມດຕາຄືຕັ້ງເຈດຕະນາປາດຖະໜາດີຕໍ່ຄົນອື່ນ. ເຫັນຜູ້ໃດກໍຂໍໃຫ້ເຈົ້າມີຄວາມສຸກເດີ, ນຶກໃນໃຈວ່າຂໍໃຫ້ເຈົ້າມີຄວາມສຸກເດີ. ນຶກເຖິງຜູ້ໃດໄດ້, ບໍ່ວ່າຈະເປັນມະນຸດ, ບໍ່ວ່າຈະເປັນເທວະດາ, ບໍ່ວ່າຈະເປັນຜີສາງນາງໄມ້, ບໍ່ວ່າຈະເປັນສັດເດຍລະສານກໍຕາມ, ນຶກເຖິງເຂົາໄດ້ກໍຂໍໃຫ້ເຈົ້າມີຄວາມສຸກ, ຂໍໃຫ້ເຈົ້າມີຄວາມສຸກ. ນີ້ເອີ້ນວ່າເມດຕາກຸສົນເນາະ, ນີ້ເອີ້ນວ່າການແຜ່ເມດຕາເປັນກຸສົນ. ເຈົ້າຢູ່ໃສ ເຈົ້າບໍ່ຈຳເປັນຕ້ອງໃຫ້ທານ ບໍ່ຈຳເປັນຕ້ອງເຮັດອີກຢ່າງອື່ນກໍໄດ້ ເຈົ້າແຜ່ເມດຕາ ເຈົ້າກໍໄດ້ບຸນເນາະ ເປັນບຸນຊະນິດໜຶ່ງ. ຫຼັງຈາກເຈົ້າແຜ່ເມດຕາແລ້ວ ປາດຖະໜາຄວາມສຸກໃຫ້ເກີດຂຶ້ນແກ່ຄົນອື່ນ ແລະ ຂໍໃຫ້ເຈົ້າມີຄວາມສຸກ ນຶກເຖິງຜູ້ໃດໄດ້ກໍຂໍໃຫ້ເຈົ້າມີຄວາມສຸກແລ້ວ ບຸນເກີດຂຶ້ນແລ້ວ ເຈົ້າຍັງສາມາດມາອຸທິດບຸນໃຫ້ກັບຜູ້ອື່ນໄດ້ຄືກັນອີກຕໍ່ໜຶ່ງ. ສະນັ້ນ ເຖິງເຈົ້າບໍ່ໄດ້ໃຫ້ທານ ທານໃສ່ບາດເປັນທານກຸສົນເດ້ ແຕ່ການແຜ່ເມດຕາເປັນພາວະນາກຸສົນ ມັນກຸສົນຄົນລະແບບກັນເນາະ. ເຈົ້າບໍ່ມີໂອກາດໃນການໃຫ້ທານ ເຈົ້າກໍແຜ່ເມດຕາ ບໍ່ແມ່ນເຮັດແຕ່ມື້ດັບວັນສິນ ເຮັດທຸກຍາມ ທຸກມື້ ທຸກເວລາເລີຍແຮ່ງດີ. ນັ່ງຖ່າຍຢູ່ຫ້ອງນ້ຳກໍນຶກແຜ່ເມດຕາໃຫ້ໝູ່ ກໍໄດ້ບຸນຄືເກົ່າ. ນັ່ງກິນເຂົ້າກິນນ້ຳບໍ ເຮັດວຽກເຮັດງານຢູ່ສະຖານທີ່ຕ່າງໆ ຂັບລົດຂັບລາງໄປ ແຜ່ເມດຕາໃຫ້ຄົນໃນລະຫວ່າງທາງຫັ້ນ ຫຼືວ່ານຶກເຖິງຄົນທີ່ເຮົາເຄົາລົບ ນຶກເຖິງເພື່ອນຝູງມິດສະຫາຍ ພໍ່ແມ່ກໍຕາມ ຂໍໃຫ້ພວກເຈົ້າມີຄວາມສຸກ ຂໍໃຫ້ພວກເຈົ້າມີຄວາມສຸກໃນໃຈ ກໍໄດ້ບຸນຕະຫຼອດທາງ ຄັນເຮົາເຮັດໄດ້ເນາະ. ສະນັ້ນເນາະ ບໍ່ມີບັນຫາຫຍັງດອກ ເຮັດໂລດ ເຮັດໂລດເດີ. ລັດຊະດາ ສົມລົດມົນຕີ ກາບອະນຸໂມທະນາ ສາທຸ ສາທຸ ໃນທຳເຈົ້າຂ້າ ສາທຸ. ແມ່ໂຕ້ງ ສາຍບຸນ ນ້ອມກາບອະນຸໂມທະນາ ສາທຸ ໃນທຳຄຳສອນເຈົ້າຂ້າ ສາທຸເດີ. ພັນ ພັນ ພະອາຈານແຊມ ຂ້ານ້ອຍຢາກຖາມເລື່ອງໄປໃສ່ບາດຢູ່ວັດ ຢູ່ວັດໜ້າເທດສະການຕ່າງໆ ເພິ່ນຈະຕັ້ງບາດໄວ້ເທິງສາລາ ແຕ່ວ່າພະຍັງບໍ່ທັນໄດ້ໃຫ້ສິນໃຫ້ພອນ ແຕ່ຂ້ານ້ອຍໄປໃສ່ບາດກ່ອນ ຈະໄດ້ບຸນຢູ່ບໍ່? ບຸນບໍ່ໄດ້ຢູ່ທີ່ບາດ ບຸນບໍ່ໄດ້ຢູ່ທີ່ການໃຫ້ພອນຂອງພະ ບຸນຢູ່ທີ່ຄວາມຕັ້ງໃຈໃນການຈະສະຫຼະຂອງນັ້ນໃຫ້ແກ່ຄູບາອາຈານ ໃຫ້ແກ່ພະສົງອົງຄະເຈົ້າ. ຄັນເຈົ້າມີຈິດໃຈທີ່ເສຍສະຫຼະຢູ່ແລ້ວ ຕັ້ງເຈດຕະນາວ່າຂໍໃຫ້ສິ່ງນີ້ແກ່ພະສົງອົງຄະເຈົ້າຢູ່ ບຸນເກີດຂຶ້ນແຕ່ຕອນນັ້ນແລ້ວ. ຕ່າງແຕ່ວ່າຕອນເພິ່ນໃຫ້ພອນ ອະນຸໂມທະນາຄາຖາ ເຈົ້າຕັ້ງໃຈຟັງ ເຈົ້າໄດ້ບຸນຂໍ້ຟັງທຳຕື່ມເທົ່ານັ້ນເອງ. ຕອນເຂົາໄຫວ້ພະ ເຈົ້າກໍໄດ້ບຸນຂໍ້ໄຫວ້ພະຕື່ມ, ຕອນເຂົາສະມາທານສິນ ເຈົ້າກໍໄດ້ບຸນຂໍ້ສະມາທານສິນຕື່ມເທົ່ານັ້ນ, ບໍ່ໄດ້ກ່ຽວກັບການໃຫ້ທານຂອງເຈົ້າເລີຍ. ທານເຈົ້າຫັ້ນນະ ມັນສຳເລັດຕັ້ງແຕ່ເຈົ້າຕັ້ງໃຈໃຫ້ພຸ້ນແລ້ວ, ບໍ່ໄດ້ກ່ຽວວ່າເພິ່ນຈະໃຫ້ສິນໃຫ້ພອນກ່ອນຫຼືບໍ່ເນາະ. ໄດ້ບຸນແລ້ວເດີ ໄດ້ບຸນແລ້ວ, ຕັ້ງໃຈດີກໍໄດ້ບຸນແລ້ວ. ຈັນສະໝອນ ພອນປະດິດ ນ້ອມກາບພະອາຈານ ຍາດຕິທຳທາງເມືອງປາກລາຍ ພາທຳສັນເທຍ ສາທຸ. ແມ່ກາບ ຄັງທອງ ສາທຸ. ແກ້ວຕາ ລຸນດາລາ ສາທຸ. ພາທຳສັນເທຍ ຈະເລີນພອນເດີ. ທັບ ຕາແກ້ວ ກາບນະມັດສະການຂ້າພະອາຈານ ໂຍມແມ່ທັບ ຟັງຈາກຊຽງໃໝ່ເຈົ້າ ຈະເລີນພອນເດີ. ອິງເຈີ ຮັດ ໄຊຍະສອນ ສາທຸ. ນຸດ ນຸດ ພິລັນນຸດ ນ້ອມນະມັດສະການ ຂ້ານ້ອຍຂໍແນວທາງໃນການຈັດການກັບໃຈຕົວເອງໃຫ້ຕັ້ງຢູ່ໃນຄວາມສະຫງົບຢູ່ເນືອງໆແດ່ຂ້ານ້ອຍ. ເອົາຫຍັງນໍມາຈັດການກັບຄວາມສະຫງົບນີ້ນະ? ເຮົາບໍ່ສະຫງົບແບບໃດລະ? ເຮົາຟຸ້ງຊ່ານເນາະ, ຄິດຫຼາຍເລື່ອງໂພດຊີ້ນະ. ອຸບາຍໃນການລະງັບຄວາມຟຸ້ງຊ່ານກໍຄືສະມະຖະນັ້ນແຫຼະ. ສະມະຖະມີຫຍັງແດ່? ສະມະຖະນີ້ ໂອ້ຍ ມີຫຼາຍຢ່າງ. ບາງເທື່ອກໍຕ້ອງພິຈາລະນາພຸດທະຄຸນ, ບາງເທື່ອກໍຕ້ອງພິຈາລະນາທຳມະຄຸນ, ສັງຄະຄຸນ, ບາງເທື່ອກໍຕ້ອງນຶກເຖິງທານທີ່ຕົວເອງເຄີຍເຮັດມາຕອນນີ້ຕອນນັ້ນ, ບາງເທື່ອກໍອາດຈະຕ້ອງມາເບິ່ງລົມຫາຍໃຈເຂົ້າອອກ, ຈົດຈ່ອຢູ່ກັບມັນ. ບາງເທື່ອກໍຕ້ອງພິຈາລະນາຄວາມຕາຍດຸໆ ວ່າທຸກສິ່ງທຸກຢ່າງທີ່ເຮົາມີຢູ່ໃນປັດຈຸບັນນີ້ ເຮົາຕ້ອງຖິ້ມມັນໄປໝົດ, ຕ້ອງປະສົບຄວາມຕາຍໃນທີ່ສຸດ ເປັນຕົ້ນຈັ່ງຊີ້ເນາະ. ຫຼືແມ້ແຕ່ການຈະເລີນເມດຕາ, ແຜ່ເມດຕາໄມຕີໃຫ້ກັບຄົນຕ່າງໆ, ໃຫ້ແກ່ສັດທັງຫຼາຍ, ຫຼືວ່າຈະເລີນກະລຸນາແກ່ໝູ່ສັດທີ່ຕົກທຸກຢູ່ ຫຼືວ່າເຫັນເຂົາໄດ້ດີມີສຸກ, ນຶກເຖິງຄົນທີ່ໄດ້ດີມີສຸກແລ້ວກະຈະເລີນມຸທິຕາແກ່ເຂົາ, ບາງເທື່ອກໍຈະເລີນອຸເບກຂາເປັນກາງໆ ເປັນຕົ້ນ. ມັນມີຫຼາຍອຸບາຍໃນການຈະເລີນສະມາທິ, ແຕ່ວ່າສະມາທິນີ້ແຄ່ເຮັດໃຫ້ຈິດສະຫງົບບາງຄັ້ງບາງຄາວ, ພໍອອກຈາກສະມາທິມາ ໃຈມັນກໍຈະວຸ່ນວາຍຄືເກົ່ານີ້. ສະນັ້ນສະມາທິອາດຈະຍັງບໍ່ພໍ, ເຮົາກໍຕ້ອງຈະເລີນວິປັດສະນາຕື່ມ, ເຫັນຄວາມຄິດຂອງຕົວເອງນີ້ເລີຍນີ້. ໂອ້ ຄວາມຟຸ້ງຊ່ານນີ້ເນາະ, ຄວາມບໍ່ສະຫງົບນີ້ນະ ເປັນພຽງນາມະທຳຢ່າງໜຶ່ງ. ບໍ່ແມ່ນເຮົາ ບໍ່ແມ່ນຂອງເຮົາ. ນາມະທຳນີ້ມັນຕັ້ງອາໄສຢູ່ຫົວໃຈຂອງເຮົານີ້ ເອີ້ນວ່າຫະທະຍະວັດຖຸ. ແມ້ແຕ່ຫະທະຍະວັດຖຸມັນກໍເປັນພຽງຮູບປະທຳ ບໍ່ແມ່ນເຮົາ ບໍ່ແມ່ນຂອງເຮົາ. ທັງຮູບທັງນາມນີ້ອາໄສກັນແລະກັນເກີດຂຶ້ນ ທັງຮ່າງກາຍ ທັງຈິດໃຈຂອງເຮົານີ້ນະ. ຄວາມຟຸ້ງສ້ານເປັນຕົ້ນນີ້ນະ ມັນກໍເກີດຂຶ້ນຕັ້ງຢູ່ດັບໄປ ເກີດຂຶ້ນຕັ້ງຢູ່ດັບໄປ ບໍ່ທ່ຽງນີ້ນະ. ມັນເປັນທຸກ ມັນເປັນອະນັດຕາ ບໍ່ຄວນຍຶດຖືວ່າເຮົາວ່າຂອງເຮົາ. ຕ້ອງໃສ່ໃຈແບບນີ້ພ້ອມເນືອງໆ. ຕອນໂກດກໍຮູ້ມັນ ໂອ້ ຄວາມໂກດນີ້ເປັນພຽງນາມະທຳຢ່າງໜຶ່ງ ເກີດຂຶ້ນຕັ້ງຢູ່ກໍດັບໄປ. ມີເຫດກໍເກີດຂຶ້ນ ໝົດເຫດກໍແຕກສະຫຼາຍ ຈັ່ງຊີ້ເປັນຕົ້ນນີ້ນະ. ຄັນແບບນີ້ຢູ່ເນືອງໆ ເນືອງໆ ເນືອງໆໄດ້ ຢູ່ສະພາບແບບໃດ ເຮົາກໍບໍ່ທຸກດົນ. ຈິດໃຈມັນກໍບໍ່ມີກິເລດມາຄອບງຳ ບໍ່ມີຄວາມໂກດເຄືອງ ບໍ່ມີຄວາມບໍ່ພໍໃຈ ບໍ່ມີຄວາມທໍ້ແທ້ທໍ້ຖອຍ ບໍ່ມີຄວາມອິດສາລິດສະຍາອີ່ຫຍັງເກີດຂຶ້ນ. ຖ້າຫາກວ່າມັນໃສ່ໃຈໄດ້ແບບນີ້ ເຖິງມັນເກີດຂຶ້ນ ເຮົາຮູ້ມັນໄວເຂົ້າ ຮູ້ມັນໄວເຂົ້າ ຮູ້ມັນໄວເຂົ້ານີ້ນະ ສະຕິສຳປະຊັນຍະມັນເກີດຢູ່ດຸໆແບບນີ້ ຈິດໃຈເຮົາກໍຈະບໍ່ຟຸ້ງສ້ານເນາະ. ຕອບໃຫ້ແມ່ອອກນຸດແບບນີ້ເດີ. ໃຊ້ເວລາມາຊົ່ວໂມງກວ່າໆແລ້ວເນາະ. ມື້ນີ້ເດີນທາງໄກນະ ເດີນທາງມາຈາກຄຳມ່ວນ ກະຮູ້ສຶກອິດເມື່ອຍໜ້ອຍໜຶ່ງເນາະ ກະຄົງຈະໃຊ້ເວລາພໍສົມຄວນກ່ອນ ຕອບບັນຫາຄຳຖາມທີ່ທ່ານທັງຫຼາຍໄດ້ຖາມມາ. ຫາກຄຳຖາມໃດບໍ່ໄດ້ຕອບ ເນື່ອງຈາກບໍ່ເຫັນ ກໍຕ້ອງຂໍອະໄພນຳ. ຄັນເຫັນກໍຈະຍົກມາຕອບໃຫ້ມື້ໃໝ່. ແຕ່ຄຳຖາມໃດທີ່ຕອບໄປແລ້ວຍັງບໍ່ຊັດເຈນ ກໍສາມາດຖາມເຂົ້າມາອີກໄດ້. ກຳນົດຄຳຖາມໃຫ້ຊັດເຈນ ແລ້ວກໍຖາມເຂົ້າມາອີກໄດ້ເນາະ. ມື້ນີ້ຫາກອາດຕະມາພາບໄດ້ຕອບຄຳຖາມອັນໃດໄປ ອາດຈະກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ທ່ານທັງຫຼາຍໄດ້ເຮັດບຸນກຸສົນອັນໃດ ອາດຕະມາພາບກໍຂໍອະນຸໂມທະນາສາທຸການໃນທຸກໆບຸນກຸສົນທີ່ທ່ານໄດ້ເຮັດແລ້ວ. ອາດຕະມາພາບເອງໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ, ບຸນໜ້ອຍກໍຕາມ ບຸນໃຫຍ່ກໍຕາມ ກໍຂໍແບ່ງບຸນກຸສົນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມນຳ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວ ກໍຂໍໃຫ້ບຸນກຸສົນທັງໝົດຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ທ້າຍທີ່ສຸດຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ.